ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ، ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܕܐܢܝ ܕܥܒܕ ܠܗܘܢ ܓܢܗܐ ܒܝܢ، ܘܠܐ ܡܘܪܬ ܠܢ ܠܓܘܪܒܐ، ܐܠܐ ܡܦܨܝ ܠܢ ܡܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܐܒܕ ܐܒܕܝܢ، ܐܡܝܢ. ܐܕܝܘܡ ܡܘܚܒ̈ܝ ܡܛܝܐ ܝܘܚ ܠܡܙܡܘܪܐ ܕ124. ܡܢ ܩܕܡ ܕܩܪܚ ܠܡܙܡܘܪܐ ܕ124، ܕܘܠܗ ܠscreen. ܫܘܪܐ ܗܘܐ ܠܢ ܒܡܙܡܘܪܐ، ܐܡܝܪ ܗܘܐ ܠܢ ܡܙܡܘܪܐ ܕܐܣܩܐ ܝܢ مزامير المصاعد ܝܢ Ascension، ܝܢܐ 15 ܡܙܡܘܪ̈ܐ. ܫܪܘܝܐ ܝܠܗ ܡܢ ܡܙܡܘܪܐ ܕ120 ܠܡܙܡܘܪܐ ܕ134. ܡܢ ܡܙܡܘܪܐ ܕ120 ܗܠ 134. ܘܡܙܡܘܪܐ ܕ120 ܡܘܚܒ̈ܝ ܝܗܘܐ ܫܪܘܝܐ ܒܥܝܩܘܬܝ ܨܪܚ ܠܝ ܠܡܪܝܐ ܘܩܡ ܓܘܒ ܠܝ. ܫܪܝܬܐ ܕܡܙܡܘܪܐ ܝܗܘܐ ܨܪܚܬܐ ܡܢ ܥܝܩܘܬܐ. ܘܐܗܐ ܝܠܗ ܫܪܝܬܐ ܕܚܝܢ ܥܡ ܝܫܘܥ ܢܨܪܝܐ. ܐܝܓܗ ܕܝܘܚ ܒܐܬܝܐ ܕܦܬܠܚ ܠܗ ܒܠܢ ܥܠܗ، ܒܐܬܝܐ ܝܘܚ ܘܛܥܝܢܐ ܟܪ̈ܬܐ ܝܩܘܪ̈ܐ، ܒܐܬܝܐ ܝܘܚ ܘܥܝܩܐ ܘܟܟܝܚܐ ܘܢܦܝܠܐ ܘܪܚܝܩܐ. ܦܐܝܓܗ ܕܝܘܚ ܒܨܪܚܐ ܠܟܣܠܗ ܒܛܠܒܐ ܗܝܪܬܗ، ܣܒܒ ܐܢܐ ܓܘܪܒ ܠܝ ܕܥܒܕܢ ܗܘܐ ܡܢܕܝܢ̈ܐ ܒܐܘܪܚܐ ܕܝܝ. ܓܘܪܒ ܠܝ ܕܚܝܢ ܗܘܐ ܒܬܚܡܢܝܬܝ، ܓܘܪܒ ܠܝ ܕܚܒܛܢ ܗܘܐ ܓܘ ܐܢܫ̈ܐ ܘܓܒܢ ܗܘܐ ܚܒܪ̈ܘܬܐ ܘܚܒܪ̈ܝܬܝ ܒܬܚܡܢܬܐ ܕܝܝ. ܠܐ ܡܘܫܡܥ ܠܝ، ܠܐ ܠܕܐܢܝ ܕܝܢܐ ܒܘܫ ܓܘܪ̈ܐ ܡܢܝ، ܘܠܐ ܗܘ ܕܝܠܗ ܒܪܝܐ ܩܬܝ ܓܘ ܫܡܝܐ. ܚܪܬܐ ܐܝܟܐ ܡܛܐ ܠܝ؟ ܢܦܠ ܠܝ ܘܠܐ ܡܨܐ ܠܝ ܐܚܪܢܐ ܩܝܡܢ. ܐܝܢܐ ܒܪܫ ܕܐܝܐ ܟܠܗ، ܣܪܝܒܐ ܩܐ ܐܠܗܐ، ܪܚܝܩܐ ܡܢ ܐܠܗܐ، ܨܪܚ ܠܝ ܒܥܝܩܘܬܝ ܠܟܣܠܗ، ܘܐܘܐ ܐܠܗܐ ܫܦܝܪܐ ܘܚܠܝܐ، 24 ܣܥܬ ܕܪ̈ܥܢܢܗ ܝܢܐ ܦܬܝܚ̈ܐ ܘܒܐܡܪܐ: التفتوا إلي يا جميع أقاصي الأرض واخلصوا. ܬܘܠܘܢ ܠܟܣܠܝ ܟܠܗ ܡܪ̈ܙܢܐ ܕܕܘܢܝܐ ܕܥܠܡܐ ܘܦܪܘܩܘܢ. ܦܐܝܓܗ ܕܨܪܚ ܠܝ ܠܟܣܠܗ ܩܡ ܓܘܒ ܠܝ، ܩܡ ܡܟܠܐ ܠܝ ܠܐܩܠܝ. ܒܐܬܝܐ ܝܠܗ ܗܝ درج ܕܬܪܝ. درج ܕܬܪܝ، ܡܙܡܘܪܐ ܕ121، ܒܐܡܪܐ ܝܠܗ: ܒܬ ܡܪܡܢ ܥܝܢܝ ܠܛܘܪܐ، ܡܢ ܐܝܟܐ ܝܠܗ ܗܝܪܬܝ. ܒܬ ܡܪܡܢ ܥܝܢܝ ܠܛܘܪܐ، ܡܢ ܐܝܟܐ ܝܠܗ ܗܝܪܬܝ. ܐܝܓܗ ܕܩܡ ܡܟܠܐ ܠܝ ܠܐܩܠܝ ܡܪܝܐ ܐܠܗܐ، ܐܡܝܪܗ ܩܬܝ: ܝܕܥܬ ܕܐܟܝ ܟܠܐ ܠܘܟ ܠܐܩܠܘܟ، ܝܕܥܬ ܕܐܟܝ ܡܨܐ ܠܘܟ ܕܟܠܬ ܠܐܩܠܘܟ ܚܕܐ ܓܗܐ ܐܚܪܬܐ ܘܕܥܪܬ ܘܦܬܠܬ ܠܗ ܒܠܘܟ ܥܠܝ، ܣܒܒ ܒܥܝܢܘܟ ܓܫܩܬ ܠܚܛܘܪܐ ܕܝܠܗ ܓܘ ܝܣܪܝܠ، ܡܢ ܬܡܐ ܐܬܐ ܠܗ ܗܝܪܬܘܟ. ܘܗܘ ܛܘܪܐ ܝܠܗ ܪܫ ܓܓܘܠܬܐ، ܐܝܟܐ ܕܡܫܝܚܐ ܦܝܫܠܗ ܡܚܝܐ ܥܠ ܩܝܣܐ ܕܙܩܝܦܐ. ܒܕܡܐ ܕܦܐܪܐ ܕܐܠܗܐ ܐܢܬ ܟܠܐ ܠܘܟ ܠܐܩܠܘܟ، ܘܪ̈ܚܡܝ ܐܢܐ ܐܠܗܐ ܡܛܐ ܠܗܘܢ ܩܬܘܟ ܒܕܡܐ ܕܒܪܘܢܝ ܝܟܢܐ. ܘܣܘܓܘܠ. ܐܝܓܗ ܕܓܘܫܩ ܠܝ ܩܕ ܕܡܐ ܕܝܫܘܥ ܢܨܪܝܐ ܗܘܐ ܠܗ ܦܘܪܩܢܐ ܩܬܝ ܘܚܝ̈ܐ ܘܗܝܪܬܐ ܡܛܐ ܠܗ ܩܬܝ ܡܢ ܥܠ ܪܫ ܕܐܘܐ ܛܘܪܐ ܕܪܫ ܓܓܘܠܬܐ، ܓܘܠܓܘܬܐ، جبل جلجثة. ܬܡܐ ܐܡܝܪܝ، ܩܡ ܡܣܩ ܠܝ ܚܕܐ ܓܗܐ ܐܚܪܬܐ ܠܡܙܡܘܪܐ ܕ122، ܘܐܡܝܪܗ، ܡܘ ܝܠܗ ܒܐܡܪܐ ܡܙܡܘܪܐ ܕ122؟ ܡܢܝ ܦܬܚܪ؟ ܚܕܝܬ ܟܕ ܐܡܪܢ ܗܘܘ ܠܝ ܠܒܝܬܐ ܕܡܪܝܐ ܐܙܠܝܢܢ. ܚܕܐ ܠܝ ܠܕܐܢܝ ܕܐܡܝܪܗܘܢ ܩܬܝ ܠܒܝܬܐ ܕܡܪܝܐ ܒܐܙܠܐ ܝܘܚ. ܣܒܒ ܐܝܓܗ ܕܚܙܐ ܠܝ ܪ̈ܚܡܘܟ ܟܡܐ ܝܢܐ ܓܘܪ̈ܐ، ܚܘܒܘܟ ܟܡܐ ܝܠܗ ܓܘܪܐ، ܟܠ ܓܗܐ ܕܫܡܥ ܠܝ ܒܗܣܐ ܕܥܘܡܪܐ ܚܫܬܐ، ܗܘܐ ܠܝ ܒܚܕܝܐ ܘܒܦܨܚܐ. ܘܐܡܝܪܢ، ܣܒܒ ܟܪܣܛܝܢܘܬܐ ܡܘܚܒ̈ܝ ܝܠܗ ܒܢܝܬܐ ܥܠ ܚܘܒܐ. ܟܪܣܛܝܢܘܬܐ ܝܠܗ ܒܢܝܬܐ ܥܠ ܚܘܒܐ، ܦܝܠܗ ناممكن، ܝܠܗ مستحيل، impossible، ܐܙܠܬ ܬܦܩܬ ܒܚܠܝܐ ܕܠܒܘܟ ܘܐܢܬ ܣܩܝܕܐ ܘܚܫܢܐ. ܐܝܬܢ ܚܕ ܐܢܫܐ ܕܐܙܠ ܬܦܩ ܒܕܗܘ ܕܝܠܗ ܥܙܝܙܐ ܕܠܒܗ، ܒܕܗܝ ܕܝܠܗ ܛܠܝܒܬܗ، ܝܢ ܟܠܦܬܗ، ܝܢ ܡܢܝ ܝܠܗ ܗܘ ܚܠܝܐ ܕܠܒܘܟ، ܕܐܟܝ ܡܨܬ ܐܡܪܬ ܒܐܙܠܢ ܬܦܩܢ ܒܕܗܘ ܕܒܘܫ ܒܥܝܢܗ ܓܘ ܟܠܗ ܕܘܢܝܐ، ܘܐܢܬ ܒܪܚܫܐ ܘܣܩܝܕܐ ܘܟܪܝܒܐ ܘܟܡܒܠܐ ܦܘܙܘܟ ܘܡܢ ܥܩܪܐ ܕܢܬܘܟ ܒܐܙܠܐ ܒܚܝܠܐ ܓܪܓܘܫܘܟ؟ ܠܐ. ܐܝܓܗ ܕܒܥܝܬ ܬܦܩܬ ܒܕܗܘ ܚܠܝܐ ܕܠܒܘܟ، ܠܐ ܗܡܢܬ ܐܝܡܢ ܐܬܝܐ ܥܕܢܐ ܘܝܗܒܬ ܒܪܚܛܐ ܡܚܝܐ ܠܣܘܪܐ، ܫܘܕܢܐ. Because ܒܬ ܦܩܕ ܒܕܗܘ ܕܡܝܬܬ ܩܬܗ. ܗܠ ܝܫܘܥ ܢܨܪܝܐ ܝܠܗ ܚܘܒܘܟ؟ ܗܠ ܝܫܘܥ ܢܨܪܝܐ ܝܠܗ ܗܘ ܚܬܢܐ ܫܡܝܢܐ ܕܩܡ ܛܠܒ ܠܘܟ ܘܩܡ ܙܒܢ ܠܗ ܡܚܝܬܢܐ ܕܗܘ، ܐܝܐ، ܡܘ ܟܡܪ ܝܠܗ ܝܢ ܗܘ عربون ܕܒܘܪܟܐ ܒܕܡܗ ܙܟܝܐ؟ ܗܠ ܐܘܢ ܝܠܗ ܚܘܒܐ ܕܝܘܟ ܓܘ ܕܐܗܐ ܕܘܢܝܐ ܘܓܘ ܕܐܗܐ ܚܝܘܬܘܟ؟ فܐܢ ܝܠܗ، ܓܪܓ ܗܘܬ ܒܐܙܠܐ ܠܒܝܬܗ ܒܚܕܘܬܐ ܘܠܐ ܒܐܦܐܦܬܐ. ܘܐܝܓܗ ܕܣܩ ܠܝ ܠܕܪܓܐ ܕ100، ܐܝܐ، ܕܪܓܐ ܕܬܠܬܐ ܝܠܗ ܡܙܡܘܪܐ ܕ122، ܚܕܝ ܠܝ ܟܕ ܐܡܝܪܗܘܢ ܩܬܝ ܠܒܝܬܐ ܕܡܪܝܐ ܒܐܙܠܐ ܝܘܚ. ܐܚܟܝ ܚܘܒܐ ܗܝܟ ܥܕܢܐ ܠܐ ܐܡܪ ܒܣܐ. ܟܡܐ ܕܗܘܬ ܒܥܒܪܐ ܓܘ ܥܘܡܩܐ ܕܚܘܒܐ، ܟܡܐ ܕܗܘܬ ܒܥܝܐ ܒܘܫ ܙܘܕܐ. ܟܡܐ ܕܩܪܒܢܬ، ܟܡܐ ܕܒܘܫ ܒܟܦܢܬ ܘܒܘܫ ܒܨܝܬ. ܘܟܡܐ ܕܗܘܬ ܒܐܟܠܐ ܡܢ ܚܘܒܐ ܕܝܫܘܥ ܘܒܫܬܝܐ ܡܢ ܚܘܒܐ ܕܝܗ، ܟܠ ܟܗܐ ܒܘܫ ܒܗܘܬ ܒܟܦܢܐ ܘܒܨܝܐ ܩܬܗ ܘܒܗܘܬ ܛܥܘܝܐ ܒܬܪܗ ܐܝܟ ܫܝܕܢܐ. ܚܕܝ ܠܝ ܕܐܡܝܪܗܘܢ ܩܬܝ ܠܒܝܬܐ ܕܡܪܝܐ ܒܐܙܠܐ ܝܘܚ. ܡܙܡܘܪܐ ܕ120، ܝܢ ܗܘܐ ܓܘ ܚܩܠܐ ܕܚܙܘܪܐ، ܬܠܝܩܐ، ܓܘ ܚܛܝܬܐ، ܓܘ ܥܘܡܩܐ ܕܫܚܬܐ. ܕܡܐ ܕܝܫܘܥ ܐܬܐ ܠܗ ܗܝܪܬܐ ܡܢ ܪܫ ܛܘܪܐ ܕܓܓܘܠܬܐ، ܩܡ ܡܩܝܡ ܠܝ، ܩܡ ܥܒܕ ܠܝ ܒܪܘܢܐ ܩܬܗ. ܗܝܓܗ ܐܡܝܪܝ ܐܕܝܘܡ ܝܘܡܐ ܚܕܘܬܐ ܝܠܗ ܕܐܙܠܢ ܥܒܪܢ ܠܒܝܬܐ ܕܒܒܝ ܘܫܟܪܢ ܠܗ ܩܐ ܟܠ ܡܢܕܝ ܕܥܒܕ ܠܗ. ܐܝܢܐ ܗܘ ܚܘܒܐ ܠܐ ܝܠܗ ܡܨܝܐ ܕܟܠܐ ܐܚܟܝ ܬܡܐ. ܥܒܪܢ ܓܘ ܒܝܬܐ، ܛܘܥܐ ܠܝ ܒܬܪܗ ܟܠ ܕܘܟܬܐ ܓܘ ܒܝܬܗ، ܡܢܕܪܫ ܠܐ ܝܘܢ ܒܨܒܥܐ. ܨܘܝ ܠܐ ܝܠܗ ܒܬܪܝܐ. It is not enough ܐܚܟܝ ܩܕ ܗܘܢ ܓܘ ܒܝܬܘܟ. ܩܐ ܒܘܬ ܕܐܗܐ ܩܡ ܡܣܩ ܠܝ ܠܕܪܓܐ ܕܐܪܒܥܐ، ܡܙܡܘܪܐ ܕ123، ܡܘܪܡ ܠܝ ܥܝܢܝ ܠܟܣܠܘܟ ܝܐ ܥܡܪܢܐ ܕܓܘ ܫܡܝܐ. ܝܥܢܝ ܡܢ ܓܘ ܒܝܬܘܟ ܠܐ ܝܗܘܐ ܡܠܝܢܬܐ، ܡܢ ܓܘ ܒܝܬܘܟ ܡܛܐ ܠܝ ܕܝܠܗ ܥܠ ܪܫܐ ܕܛܘܪܐ ܗܘ ܒܝܬܐ، ܐܝܢܐ ܡܢ ܓܘ ܒܝܬܘܟ ܡܘܪܡ ܠܝ ܥܝܢܝ ܠܐ ܠܛܘܪܐ، ܠܫܡܝܐ ܕܟܠ ܫܡܝܬ̈ܐ، ܒܥܝܢ ܚܙܢ ܠܘܟ ܬܡܐ، ܒܥܝܢ ܐܣܩܢ ܗܠ ܟܣܠܘܟ. ܣܒܒ ܦܪܡ ܠܝ ܩܕ ܒܝܬܐ ܕܡܪܝܐ ܝܠܗ ܫܪܝܬܐ ܕܐܘܪܚܐ، ܐܝܢܐ ܫܡܝܐ ܕܫܡܝܬ̈ܐ ܝܠܗ ܚܘܬܡܐ ܕܐܘܪܚܐ. ܦܪܡ ܠܝ ܣܒܒ ܒܒܝ ܝܥܩܘܒ ܩܡ ܡܠܦ ܠܝ. ܒܒܝ ܝܥܩܘܒ ܐܝܓܗ ܕܝܗܘܐ ܒܥܪܩܐ ܡܢ ܥܝܣܘ ܐܚܘܢܗ ܕܩܛܠ ܠܗ، ܐܬܐ ܠܗ ܚܕ ܥܕܢܐ ܓܘ ܒܪܝܐ ܗܘܐ ܠܗ ܚܫܟܐ، ܫܘܪܐ ܠܗ ܡܚܫܟܘܢܐ ܕܘܢܝܐ، ܟܫܚ ܠܗ، ܐܡܝܪܗ ܚܕܟܡܐ ܡܢܝܚ ܠܐܟܐ، ܫܩܠ ܠܗ ܚܕ ܟܐܦܐ، ܡܘܬܝ ܠܗ ܬܚܘܬ ܪܫܗ ܘܕܡܟ ܠܗ ܥܠ ܕܗܘ ܟܐܦܐ، ܚܙܐ ܠܗ ܚܕ ܚܙܘܐ، ܐܝܢܐ ܣܡܠܬܐ، ܚܕ ܪܫܐ ܕܝܗ ܠܐܪܥܐ ܘܗܘ ܐܚܪܢܐ ܓܘ ܫܡܝܐ. ܘܚܙܐ ܠܗ ܡܠܐܟ̈ܐ ܒܣܝܩܐ ܘܒܨܠܝܐ ܡܢ ܕܗܝ ܣܡܠܬܐ، ܩܡ ܠܗ ܡܢ ܫܢܬܗ، ܐܡܝܪܗ ܐܗܐ ܕܘܟܬܐ ܠܐ ܝܠܗ ܐܠܐ ܐܢ ܒܝܬ ܐܝܠ، ܒܝܬܐ ܕܐܠܗܐ. ܣܒܒ ܠܐܟܐ ܐܠܗܐ ܟܐ ܫܡܥ ܠܗ ܩܠܝ. ܐܚܟܝ ܗܝ ܣܡܠܬܐ ܕܝܗܘܐ ܐܣܝܪܬܐ ܠܐܪܥܐ، ܐܘܢ ܝܠܗ ܥܘܡܪܐ، ܘܣܡܠܬܐ ܕܝܗܘܐ ܪܫܗ ܓܘ ܫܡܝܐ، ܐܝܢ ܝܠܗ ܝܡܝܢܐ ܕܐܠܗܐ ܒܒܐ، ܒܪܘܢܐ ܕܐܠܗܐ، ܐܝܟܐ ܕܝܠܗ ܝܫܘܥ ܢܨܪܝܐ، ܐܢ 2000 ܫܢ̈ܐ ܘܚܕܟܡܐ ܝܬܝܒܐ. ܦܐܡܝܪܗ ܡܢ ܓܘ ܒܝܬܘܟ ܝܠܗ ܫܪܝܬܐ ܕܐܘܪܚܐ ܕܐܣܩܢ ܘܡܛܢ ܗܠ ܠܒܘܟ. ܐܢܐ ܠܐ ܒܥܝܢ ܐܚܟܝ ܗܘܢ ܓܘ ܒܝܬܘܟ، ܒܥܝܢ ܗܘܢ ܓܘ ܦܝܦܠܓܐ ܕܠܒܘܟ ܝܬܝܒܐ. ܣܒܒ ܚܘܒܘܟ ܩܡ ܫܕܢܝ، ܚܘܒܘܟ ܩܡ ܕܪܕܝ ܠܝ، ܚܘܒܘܟ ܩܡ ܡܟܦܢܝ، ܩܡ ܡܨܝ ܠܝ. وطوبى للجياع والعطاش إلى البر، لأنهم يرثون الأرض. ܡܘܚܒ̈ܝ، ܓܘܫܩ ܠܝ ܐܠܘܟ ܝܐ ܥܡܪܢܐ ܕܓܘ ܫܡܝܐ. ܘܗܠ ܐܝܓܗ ܕܓܘܫܩ ܠܝ ܠܟܣܠܘܟ ܝܐ ܥܡܪܢܐ ܕܓܘ ܫܡܝܐ، ܘܝܠܦ ܠܝ ܘܗܘܡܙܡ ܗܘܐ ܠܢ ܒܣ ܕܐܗܐ ܡܙܡܘܪܐ، ܡܘܕܝ ܝܠܗ ܐܢ ܫܡܝܬ̈ܐ ܘܟܡܐ ܫܡܝܬ̈ܐ ܐܝܬܢ ܕܝܠܗ ܟܬܒܐ ܩܕܝܫܐ ܗܡܙܘܡܐ ܒܣܗ، ܠܐ ܒܥܝܢ ܗܡܙܘܡܐ ܒܣܗ، ܝܘܚ ܢܝܪܐ ܫܒܬܐ ܕܥܒܪ. ܐܝܓܗ ܕܣܩ ܠܝ ܠܕܐܝܐ ܫܡܝܐ ܕܝܠܗ ܓܘܗ ܝܫܘܥ ܢܨܪܝܐ ܬܓܐ ܕܪܫܐ، ܒܐܬܝܐ ܝܠܗ ܗܝ ܕܪܓܐ ܕܚܡܫܐ، ܡܙܡܘܪܐ ܕ124، ܘܩܪܚ ܡܘܕܠܐ. ܒܐܡܪܐ ܝܠܗ: لولا الرب الذي كان لنا، ليقل إسرائيل، لولا الرب الذي كان لنا عندما قام الناس علينا، إذن لابتلعونا أحياء عند احتماء غضبهم علينا. إذن لجرفتنا المياه، لعبر السيل على أنفسنا. إذن لعبرت على أنفسنا المياه الطامية. مبارك الرب الذي لم يسلمنا فريسة لأسنانهم. انفلتت أنفسنا مثل العصفور من فخ الصيادين. الفخ انكسر ونحن انفلتنا. عوننا باسم الرب الصانع السماوات والأرض. ܘܚܩܪܐ ܠܡܫܝܚܐ ܡܪܢ. ܐܝܓܗ ܕܡܘܪܡ ܠܝ ܥܝܢܝ ܥܠ ܕܗܘ ܕܝܠܗ ܒܥܡܪܐ ܓܘ ܫܡܝܐ ܕܟܠ ܫܡܝܬ̈ܐ، ܩܡ ܡܕܟܪܝ ܒܚܕ ܡܢܕܝ، ܗܘ ܝܠܗ ܕܪܓܐ ܕܚܡܫܐ. ܐܢ ܠܐ ܗܘܝ ܗܘܐ ܡܪܝܐ ܕܝܢ، ܐܢ ܠܐ ܗܘܝ ܗܘܐ ܡܪܝܐ ܥܡܢ، ܠܐ ܗܘܝ ܗܘܐ ܐܢܫ̈ܐ ܒܠܝܢ ܟܕ ܩܝܡ ܠܗܘܢ ܥܠܢ ܘܟܕ ܙܝܕ ܠܗ ܟܪܒܐ ܕܝܗܝ ܥܠܢ، ܗܘܝ ܗܘܐ ܒܠܝܢ ܒܠܝܬܐ. ܐܝܢܐ ܐܢ ܠܐ ܗܘܝ ܗܘܐ ܡܪܝܐ ܥܡܢ. ܐܝܓܗ ܕܡܛܬ ܠܝܫܘܥ ܢܨܪܝܐ، ܘܡܓܕ ܗܘܬ ܩܘܪܒܐ ܡܢܗ، ܚܕ ܡܢܕܝ ܒܣ ܒܥܒܕܬ ܟܠܗ ܚܝܘܟ، ܒܗܘܬ ܡܣܘܩܐ ܚܩܪܐ ܘܐܝܩܪܐ ܠܫܡܗ ܩܕܝܫܐ. لولا الرب كان لنا، ܐܢ ܠܐ ܗܘܝ ܗܘܐ ܡܪܝܐ ܕܝܢ، ܐܘܐ ܚܒܪܐ ܐܢ ܠܐ ܗܘܝ ܗܘܐ ܡܪܝܐ ܕܝܢ، ܐܗܐ ܓܪܓܐ ܩܕܡܝܐ، ܐܢ ܒܥܝܚ ܝܗܒܚ ܠܗ ܚܕ title، ܚܕ عنوان، ܚܕ ܫܡܐ ܐܗܐ ܡܙܡܘܪܐ، ܒܬ ܐܡܪܚ To God be the glory. ܚܩܪܐ ܗܘܐ ܩܐ ܡܪܝܐ ܐܠܗܐ. ܟܠܗ ܚܩܪܐ ܗܘܐ ܩܬܗ. ܐܢ ܠܐ ܗܘܝ ܗܘܐ ܡܪܝܐ، past tense، فعل ماضي. ܝܠܗ ܕܥܒܪ ܗܡܙܘܡܐ، ܐܢ ܠܐ ܗܘܝ ܗܘܐ. ܠܐ ܝܠܗ ܗܡܙܘܡܐ ܒܣ ܗܕܝܐ present، ܘܠܐ ܝܠܗ ܗܡܙܘܡܐ ܒܣ future. ܫܪܘܝܐ ܝܠܗ ܡܙܡܘܪܐ ܒماضي، ܒܕܥܒܪ، ܒpast tense. ܩܡܘܕܝ؟ ܣܒܒ ܐܝܓܗ ܕܝܘܬ ܩܪܒܘܢܐ ܠܡܫܝܚܐ، ܡܫܝܚܐ ܒܬ ܡܪܥܫ ܠܘܟ ܠܚܕ ܡܢܕܝ ܪܒܐ ܐܢܢܩܝܐ، ܒܬ ܡܕܟܪܘܟ ܒܕܥܒܪ ܕܝܘܟ. ܣܒܒ ܒܪܢܫܐ ܡܘܚܒ̈ܝ ܗܡܫܐ ܝܗܘܐ ܒܙܕܥܝܐ ܡܘܕܝ ܒܗܘܐ ܩܘܕܡܐ. ܗܡܫܐ ܝܗܘܐ ܬܚܡܘܢܐ ܡܘܕܝ ܝܠܗ ܐܗܘܠܬܝ ܐܕܝܘܡ ܘܕܐܟܝ ܒܬ ܗܘܝܐ ܩܘܕܡܐ. يا رب ܡܘܕܝ ܒܗܘܐ. ܐܝܬܢ ܚܕ ܡܢܕܝ ܡܘܚܒ̈ܝ ܐܝܩܪܝ ܝܠܗ، ܒEnglish ܐܡܪܝ ܠܗ what if، ܡܘܕܝ ܐܢ. ܡܙܡܘܪܐ ܕܐܕܝܘܡ ܡܠܘܦܘܟ ܝܠܗ ܚܕ درس ܕܐܟܝ ܝܠܦܬ ܡܦܠܚܬ ܐܘܐ ܚܒܪܐ ܡܘܕܝ ܐܢ ܒܗܝܡܢܘܬܐ ܘܠܐ ܒܫܓܝܫܘܬܐ. ܐܚܢܢ ܐܘܐ ܚܒܪܐ ܕ what if، ܡܘܕܝ ܐܢ، ܟܐ ܡܦܠܚܚ ܠܗ ܗܡܫܐ ܓܘ ܫܓܝܫܘܬܐ، worries. ܡܘܕܝ ܐܢ ܥܒܕܢ ܗܕܟܐ ܘܠܐ ܗܘܝܐ، ܘܡܘܕܝ ܐܢ ܦܝܫܠܝ ܘܠܐ ܓܒܝܪܝ، ܘܡܘܕܝ ܐܢ ܥܒܕ ܠܝ apply ܩܐ ܕܐܘܐ ܫܘܠܐ ܘܠܐ ܩܡ ܝܗܒܝ ܠܗ ܩܬܝ، ܘܡܘܕܝ ܐܢ ܚܫܠܝ ܘܠܐ ܒܪܝ ܠܗ، ܘܡܘܕܝ ܐܢ ܓܘܪܒ ܠܝ ܘܠܐ ܗܘܐ ܠܝ successful ܘܡܘܢܬܝ ܠܝ، ܘܡܘܕܝ ܐܢ ܘܡܘܕܝ ܐܢ، ܘܝܕܥ ܝܬܒܢ ܟܠ ܥܕܢܐ ܬܚܡܘܢܐ ܘܒܝܩܐ ܘܡܣܩܘܕܐ ܓܢܝ، ܘܡܘܕܝ ܐܢ ܐܙܠܢ ܘܫܩܠܢ X-ray ܘܕܘܟܬܘܪ ܒܐܡܪ ܩܘܕܡܐ ܡܝܬܬ. ܡܘ ܒܥܒܕܢ؟ ܚܫܠܝ ܒܝܗ، ܦܪܝܩ ܠܗܘܢ ܚܝܝ، ܬܡܠܝ، ܘܒܝܬܒܬ ܒܟܬ ܠܓܢܘܟ ܘܡܚܬ ܠܓܢܘܟ، ܘܒܬܚܡܢܬܘܟ ܐܘܦܢ ܠܝܬ ܗܘܐ ܗܝܟ ܡܢܕܝ، ܥܒܕ ܠܘܟ ܚܕ ܡܢܕܝ ܪܒܐ ܓܘܪܐ ܘܩܡ ܡܡܪܬ ܠܗ ܓܢܘܟ، ܩܡ ܩܛܠܬ ܠܗ ܓܢܘܟ. ܨܦܝܝ، ܩܡܘܕܝ ܠܐ ܡܦܠܚܚ ܡܘܕܝ ܐܢ ܒܗܝܡܢܘܬܐ، ܠܐ ܒܫܓܝܫܘܬܐ؟ ܡܘܕܝ ܐܢ، ܐܢ ܠܐ ܗܘܝ ܗܘܐ ܡܪܝܐ ܡܢܢ، ܐܕܝܘܡ ܐܢܐ ܐܝܟܐ ܒܗܘܢ ܗܘܐ؟ ܡܘܕܝ ܐܢ، ܐܢ ܠܐ ܐܠܗܐ ܗܘܐ ܫܘܕܪܐ ܒܪܘܢܗ ܝܟܢܐ ܣܘܓܘܠ ܕܡܝܬ ܗܘܐ ܘܒܕܡܗ ܙܟܝܐ ܦܚܠ ܗܘܐ ܚܛܝܬܝ، ܐܢܐ ܐܕܝܘܡ ܐܝܟܐ ܒܗܘܢ ܗܘܐ؟ ܓܫܩ ܠܕܥܒܪ، past. ܟܡܐ ܡܘܕܝ ܐܢ ܐܝܬ ܗܘܐ ܓܘ ܚܝܘܬܘܟ ܘܡܘܕܝ ܗܘܐ ܠܗ؟ ܡܢܝ ܡܛܐ ܠܗ ܠܗܘܪܘܟ؟ ܒܢܝ̈ ܝܣܪܝܠ ܝܢܐ ܒܐܡܪܐ، I guess ܒܢܝ̈ ܝܣܪܝܠ ܐܝܬ ܗܘܐ ܠܗܘܢ ܪܒܐ ܢܣܝܢܐ، خبرة، experience ܓܘ past. ܣܒܒ 400 ܫܢ̈ܐ ܝܗܘܐ ܒܨܪܚܐ ܠܡܪܝܐ ܐܠܗܐ، ܦܪܩ ܠܢ ܡܢ ܐܝܕܬܐ ܕܦܪܥܘܢ، ܒܣ ܪܓܘܬܐ، ܐܩܠܐ ܓܢܢ، ܡܪܝ ܠܗ ܓܢܢ، ܚܢܩ ܠܢ، ܡܛܐ ܠܗܘܪܢ. ܐܝܢܐ ܐܬܐ ܠܗ ܡܪܝܐ ܐܠܗܐ ܒܐܘܪܚܐ ܕܡܘܫܐ ܘܩܡ ܦܠܛ ܠܗܘܢ ܡܢ ܡܨܪܝܢ، ܘܐܡܝܪܗܘܢ: ܡܘܕܝ ܐܢ ܠܐ ܗܘܝ ܗܘܐ ܡܪܝܐ ܥܡܢ، ܐܚܢܢ ܐܕܝܘܡ ܐܝܟܐ ܒܗܘܚ ܗܘܐ؟ ܗܘܚ ܗܘܐ ܦܝܫܐ ܓܘ ܡܨܪܝܢ ܘܡܝܬܐ ܪ̈ܓܘܬܐ ܓܘ ܚܛܝܬܐ. ܐܝܓܗ ܕܡܛܐ ܠܗܘܢ ܠܝܡܐ ܕܣܡܘܩܬܐ، البحر الأحمر، the Red Sea، ܐܦ ܬܡܐ ܟܠܐ ܠܗܘܢ ܐܡܝܪܗܘܢ: ܐܢ ܠܐ ܗܘܝ ܗܘܐ ܡܪܝܐ ܥܡܢ، ܡܢܝ ܦܬܚ ܗܘܐ ܐܘܪܚܐ ܒܪܘܙܬܐ ܓܘ ܒܝܦܠܓܐ ܕܝܡܐ ܩܬܢ؟ ܐܢ ܠܐ ܗܘܝ ܗܘܐ ܡܪܝܐ ܥܡܢ، ܡܢܝ ܗܘܐ ܕܦܪܩ ܗܘܐ ܠܢ ܡܢ ܚܝܠܐ ܕܦܪܥܘܢ ܘܐܚܝ ܥܣܟܪ̈ܘܬܐ ܕܝܗ؟ ܘܐܝܓܗ ܕܦܠܝܛ ܠܗܘܢ ܡܢ ܕܗܝ ܝܡܐ ܘܓܘ ܒܪܝܐ 40 ܫܢ̈ܐ، ܡܘܕܝ ܐܢ ܡܪܝܐ ܐܠܗܐ ܠܐ ܝܗܘܐ ܡܘܨܠܐ ܡܐܟܘܠܬܐ ܡܢ ܫܡܝܐ ܡܢܐ، ܘܡܝܐ ܦܘܠܛܐ ܡܢ ܩܝܐ ܕܛܪܢܐ ܝܢ ܨܢܛܐ؟ ܐܢ ܠܐ ܗܘܝ ܗܘܐ ܡܪܝܐ ܥܡܢ، ܐܝܟܐ ܒܗܘܚ ܗܘܐ؟ ܘܐܢ ܠܐ ܗܘܝ ܗܘܐ ܡܪܝܐ ܥܡܢ، ܡܢܝ ܡܥܒܪ ܗܘܐ ܠܢ ܢܗܪܐ ܕܐܘܪܕܢ؟ ܘܡܢܝ ܦܪܩ ܗܘܐ ܠܢ ܡܢ ܐܝܕܬ̈ܐ ܕܦܠܫܬܝ̈ܐ ܘܥܡܠܩܝ̈ܐ ܘܐܚܪ̈ܢܐ ܘܐܚܪ̈ܢܐ ܘܐܚܪ̈ܢܐ، ܡܠܬ̈ܐ ܐܚܪ̈ܢܐ ܕܬܦܩ ܠܗܘܢ ܒܐܘܪܚܐ ܗܠ ܕܡܛܝ ܠܢ ܠܐܪܥܐ ܕܩܘܠܐ؟ ܐܢ ܡܪܝܐ ܠܐ ܗܘܝ ܗܘܐ ܥܡܢ، ܠܐ ܒܩܝܡܝ ܗܘܐ ܥܠܢ ܐܢܫ̈ܐ ܓܘ ܟܪܒܝܗܝ ܘܒܠܥܝ ܗܘܐ ܠܢ ܒܠܝܬܐ. What if? ܒܣ ܐܡܘܪ what if I don't succeed? What if ܠܐ ܡܛܢ؟ What if ܠܐ ܥܒܕܢ؟ What if ܠܐ ܚܝܢ؟ ܐܡܘܪ what if God was not with me? ܡܦܠܚ ܠܗ ܒܐܘܪܚܐ positive، ܠܐ ܒnegative. ܐܢ ܠܐ ܗܘܝ ܗܘܐ ܡܪܝܐ ܥܡܢ، ܐܕܝܘܡ ܒܗܘܚ ܬܠܝܩܐ. ܐܢ ܠܐ ܗܘܝ ܗܘܐ ܡܪܝܐ ܥܡܢ، ܡܘܚܒ̈ܝ، ܒܚܫܒܐ ܝܬܘܢ ܡܪܝ ܡܪܝ ܗܕܝܐ ܒܗܘܐ ܟܠܝܐ ܗܡܙܘܡܐ ܡܢܘܟܘܢ؟ ܘܐܚܬܘܢ ܒܗܘܝܬܘܢ ܐܬܝܐ ܠܐܟܐ ܘܬܝܒܐ ܡܫܡܘܥܐ ܠܚܒܪܐ ܕܐܠܗܐ؟ ܫܟܪܝܬܘܢ ܠܗ ܝܫܘܥ ܢܨܪܝܐ، ܕܝܠܗ ܒܝܗܒܐ ܦܪܣܬ ܩܬܝ ܘܩܬܘܟܘܢ، ܕܫܡܥܝܬܘܢ ܚܒܪܗ ܘܩܒܠܝܬܘܢ ܠܚܒܪܐ ܕܝܗ، ܘܗܘܝ ܠܘܟܘܢ ܦܪܣܬ ܕܚܝܝܬܘܢ ܒܕܐܘܐ ܚܒܪܐ ܘܥܒܕܝܬܘܢ ܠܗ ܓܘ ܚܝܘܬܘܟܘܢ. ܐܢ ܠܐ ܗܘܝ ܗܘܐ ܡܪܝܐ ܥܡܢ، ܒܗܘܚ ܗܘܐ ܒܠܝܥܐ ܘܦܝܫܐ ܓܘ ܚܕܐ ܕܘܟܬܐ ܚܫܟܢܬܐ. ܫܟܪܢ ܠܗ ܡܠܟܐ ܕܡܠܟ̈ܐ. ܒܣ ܬܚܡܢ negative، ܬܚܡܢ positive. ܓܫܩ ܠܕܥܒܪ ܕܝܘܟ، ܟܡܐ ܓܗ̈ܐ ܝܬ ܗܘܐ ܢܦܝܠܐ ܓܘ ܥܝܩܘܬܐ؟ ܟܡܐ ܓܗ̈ܐ ܝܬ ܗܘܐ ܥܒܝܪܐ ܓܘ ܐܗܘܠܬܐ ܘܐܡܝܪܐ ܝܬ ܗܘܐ ܩܐ ܓܢܘܟ ܠܝܬܢ ܦܪܩܬܐ، ܡܝܬ ܠܝ، ܦܪܩ ܠܝ، ܡܐܟ ܕܝܬ ܒܐܡܪܐ ܡܢܕܪܫ ܐܕܝܘܡ؟ ܩܡܘ ܠܐ ܝܬ ܒܝܠܦܐ ܡܢ ܕܥܒܪ؟ ܐܢ ܠܐ ܗܘܝ ܗܘܐ ܡܪܝܐ ܥܡܢ، ܠܐ ܒܩܝܡܝ ܗܘܐ ܥܠܢ ܘܒܠܥܝ ܗܘܐ ܠܢ. ܡܘܚܒ̈ܝ، ܓܪܓܐ ܩܕܡܝܐ ܝܠܗ ܗܡܙܘܡܐ ܒܣ ܕܥܒܪ ܕܝܘܟ، past. ܓܪܓܐ 2 ܠ5 ܝܠܗ ܗܡܙܘܡܐ ܒܣ problems ܕܝܘܟ، مشاكل ܕܝܘܟ. ܓܪܓܐ 2 ܠ5. ܓܪܓܐ ܕ6 ܘ7 ܝܠܗ ܗܡܙܘܡܐ ܒܣ ܚܡܝܬܐ ܘܢܛܪܬܐ ܕܡܪܝܐ ܐܠܗܐ ܩܬܘܟ، protection of God ܩܬܘܟ. ܘܓܪܓܐ 8 ܝܠܗ ܡܣܩܬܐ ܕܚܩܪܐ ܠܫܡܐ ܕܡܪܝܐ ܐܠܗܐ. ܫܪܝܬܐ ܝܠܗ ܕܥܒܪ ܕܝܘܟ، ܚܪܬܐ ܒܐܬܝܐ ܝܠܗ problems ܕܝܘܟ، ܚܪܬܐ ܒܬܪ ܓܘ ܕܐܢܝ problems ܒܐܬܝܐ ܝܠܗ ܢܛܪܬܐ ܕܡܪܝܐ ܐܠܗܐ ܩܬܘܟ، ܘܐܝܓܗ ܕܝܠܗ ܒܢܛܪܐ ܡܪܝܐ ܐܠܗܐ ܩܬܘܟ، ܡܘ ܒܐܡܪܬ ܩܬܘܟ ܓܘ ܚܘܬܡܐ؟ I thank you, I thank you, I thank you. ܫܟܪܬܐ ܕܡܪܝܐ ܐܠܗܐ ܩܬܘܟ. ܡܙܡܘܪܐ ܕ124، ܡܫܡܥܘܢ ܨܦܝܝ، ܡܙܡܘܪܐ ܕ124 ܝܠܗ ܗܡܙܘܡܐ ܘܡܦܪܘܡܘܟ ܘܡܠܘܦܘܟ ܚܕ ܡܢܕܝ ܪܒܐ ܐܢܢܩܝܐ، ܣܒܒ ܨܠܘܬܐ ܐܝܬ ܠܗ ܬܪܝ ܦܥܘܢ̈ܐ. ܨܠܘܬܐ ܐܝܬ ܠܗ ܬܪܝ ܦܥܘܢ̈ܐ. ܚܕ ܝܠܗ ܡܨܠܬ ܘܛܠܒܬ ܗܝܪܬܐ ܕܡܪܝܐ ܐܠܗܐ. ܨܠܘܝܐ ܝܘܬ ܘܒܛܠܒܐ ܝܘܬ ܡܢܗ، ܒܥܝܢ ܗܕܟܐ، ܒܥܝܢ ܗܕܟܐ، ܒܥܝܢ ܗܕܟܐ. ܚܪܬܐ ܓܪܓ ܕܥܪܬ ܘܡܨܠܬ ܘܫܟܪܬ ܠܗ ܠܫܡܐ ܕܡܪܝܐ ܐܠܗܐ ܠܡܢܕܝ ܕܩܡ ܥܒܕ ܠܗ ܩܬܘܟ. ܠܐ ܐܚܟܝ ܡܨܠܬ ܘܛܠܒܬ ܘܝܗܒܠ ܠܗ ܩܬܘܟ ܚܪܬܐ ܐܙܠܬ، ܐܝܐ ܠܐ ܝܠܗ ܨܠܘܬܐ. ܩܐ ܒܘܬ ܕܐܗܐ ܡܙܡܘܪܐ ܕ123 ܡܢ ܩܕܡ ܕܐܘܐ، ܡܙܡܘܪܐ ܕ123 ܐܢ ܚܙܝܬܘܢ ܠܗ ܝܠܗ ܟܠܗ ܡܛܠܒ̈ܐ، ܦܪܦܠܝܬܐ. ܒܐܡܪܐ ܝܠܗ: ܒܬ ܡܣܩܢ ܥܝܢܝ ܠܟܣܠܘܟ ܝܐ ܥܡܪܢܐ ܕܓܘ ܫܡܝܐ، ܐܚܟܝ ܐܝܟܐ؟ ܐܝܟ ܥܝܢܐ ܕܪ̈ܓܘܬܐ ܠܟܣ ܡܪ̈ܘܬܝܗܝ ܘܐܝܟ ܥܝܢܐ ܕܚܕܡܬܐ ܠܟܣ ܡܪܬܗ. ܡܘ ܝܠܗ ܠܐܟܐ ܒܐܡܪܐ؟ ܒܛܠܒܐ ܝܠܗ: ܡܣܘܩܢ ܥܝܢܝ ܠܟܣܠܘܟ ܕܝܘܬ ܒܥܡܪܢܐ ܓܘ ܫܡܝܐ، ܘܚܪܬܐ ܥܝܢܝ ܠܫܡܝܐ ܝܢܐ ܘܥܝܢܝ ܝܢܐ ܠܐܝܕܬܘܟ. ܡܪܚܡ ܥܠܢ ܗܠ ܕܡܪܚܡܬ ܥܠܢ ܝܐ ܡܪܝܐ. ܥܝܢܝ ܡܘܣܩܐ ܠܝ ܠܟܣܠܘܟ ܕܝܘܬ ܓܘ ܫܡܝܐ، ܘܡܘܣܩܐ ܠܝ ܠܐܝܕܬܘܟ. ܓܘ ܫܡܝܐ ܘܠܐܝܕܬܘܟ، ܡܘܕܝ ܝܘܢ ܒܛܠܒܐ؟ ܡܪܚܡ ܥܠܝ، ܡܪܚܡ ܥܠܝ، ܡܪܚܡ ܥܠܝ. ܐܚܟܝ ܪܚܡܘܟ. ܣܒܒ ܐܢ ܪܚܡܘܟ ܠܐ ܗܘܝ، ܠܝܬܢ ܦܘܪܩܢܐ. ܪܚܡܘܟ ܝܠܗ ܡܘ؟ ܙܩܝܦܐ. ܡܘܬܐ ܕܒܪܘܢܘܟ ܥܠ ܩܝܣܐ ܕܙܩܝܦܐ. ܡܘܪܡ ܠܝ ܥܝܢ̈ܝ ܠܫܡܝܐ، ܣܒܒ ܐܢܬ ܝܘܬ ܗܘ ܪܡܐ ܘܠܝܬ ܪܡܐ ܒܘܫ ܡܢܘܟ. ما بيد إلا ويد الله فوقها، وما بظالم إلا وإن ابتلي بمن هو أظلم. ما بيد إلا ويد الله فوقها. ܐܢܬ ܡܢ ܡܢܝ ܝܘܬ ܒܙܕܥܝܐ؟ ܐܢ ܒܒܘܟ ܝܠܗ ܓܘ ܫܡܝܐ، ܕܠܝܬ ܡܢܕܝ ܒܘܫ ܪܡܐ ܡܢܗ، ܘܠܝܬ ܚܕ ܚܝܠܐ ܕܒܘܫ ܪܡܐ ܡܢܗ. ܦܐ ܐܢܐ ܡܪܘܡܢ ܥܝܢܝ ܠܟܣܠܘܟ، ܣܒܒ ܡܢ ܕܥܠܠ ܝܘܬ ܐܚܟܝ ܕܡܨܬ ܕܡܪܚܡܬ ܘܦܪܩܬ ܠܝ. ܘܚܪܬܐ ܦܫܘܛܝܢ ܥܝܢܝ ܠܐܝܕܬܘܟ، ܣܒܒ ܐܢ ܐܝܕܬ̈ܐ ܕܛܡܝܫܐ ܠܗܘܢ ܓܢܝܗܝ ܓܘ ܛܝܢܐ ܘܩܡ ܓܘܠܝ ܠܝ ܘܩܡ ܬܪܨܝ ܠܝ. ܐܝܓܗ ܕܫܡܛ ܠܝ ܚܒܪܘܟ ܘܦܠܛ ܠܝ، ܗܪ ܐܢ ܐܝܕܬ̈ܐ ܦܝܫ ܠܗܘܢ ܒܘܙܡܪܐ ܥܠ ܩܝܣܐ ܙܩܝܦܐ ܘܩܡ ܦܪܩܝ ܠܝ. ܡܪܚܡ ܥܠܝ ܝܐ ܡܪܝܐ. ܨܠܘܬܝ ܓܘ ܡܙܡܘܪܐ ܕ123 ܝܠܗ ܡܛܠܒܐ. ܡܙܡܘܪܐ ܕ124، ܗܘ ܦܐܘܐ ܕܬܪܝ ܝܠܗ ܓܘ ܨܠܘܬܐ، ܝܠܗ ܡܢܕܝ ܕܐܠܗܐ ܩܡ ܥܒܕ ܠܗ ܩܬܘܟ. ܐܢ ܠܐ ܗܘܝ ܗܘܐ ܡܪܝܐ ܥܡܢ. I'm affirming what God has done for me. So ܨܠܘܬܐ ܡܘ ܝܠܗ؟ I ask for what I need, and then I come back and affirm what God has done for me. ܛܠܒܢ ܡܘܕܝ ܝܘܢ ܣܢܝܩܐ ܡܢ ܡܪܝܐ، ܘܚܪܬܐ ܕܥܪܢ ܐܟܕܢ ܝܢ ܐܝܕܢ ܝܢ ܡܙܒܛܢ ܐܠܗܐ ܡܘܕܝ ܦܠܚ ܠܗ ܘܥܒܕ ܠܗ ܩܬܝ. ܐܝܓܗ ܕܡܫܝܚܐ ܒܘܣܡ ܠܗ ܩܐ ܚܕ ܕܢܐ، ܐܡܝܪܗ ܚܘܫ ܗܩܝ ܘܡܘܪ ܩܬܗ ܡܘ ܐܠܗܐ ܥܒܕ ܠܗ ܩܬܘܟ. ܐܢܬ ܛܠܒ ܠܘܟ ܒܣܡܬܐ، ܐܠܗܐ ܩܡ ܒܣܡ ܠܘܟ. ܗܕܝܐ ܚܘܫ ܘܡܕܥ ܠܗܘܢ ܩܕ ܐܠܗܐ ܩܡ ܒܣܡ ܠܘܟ. ܣܒܒ ܐܗܐ ܝܠܗ ܚܘܒܐ ܕܡܓܕ. ܠܐ ܐܚܟܝ ܛܠܒܬ ܘܐܙܠܬ، ܐܚܟܝ ܐܝܓܗ ܕܐܠܗܐ ܝܪܘܟ ܓܪܓ ܫܟܪܬ ܠܗ ܘܡܕܥܬ ܩܐ ܐܚܪ̈ܢܐ ܐܠܗܐ ܟܡܐ ܝܠܗ ܛܝܡܢܐ ܘܓܘܪܐ ܘܒܣܝܡܐ. ܓܪܓ ܩܕܡܝܐ ܗܡܙܘܡܐ ܝܠܗ ܒܣ ܕܥܒܪ، ܣܒܒ ܡܢ ܕܥܒܪ ܕܝܘܟ ܒܝܠܦܬ ܐܚܟܝ. ܣܒܒ ܗܕܝܐ ܓܘ ܩܐܡ ܝܘܬ ܒܚܝܐ، ܗܠܐ ܠܐ ܝܘܬ ܒܝܕܥܝܐ ܡܘܕܝ ܝܠܗ ܒܪܝܐ. ܕܥܬܝܕ ܗܠܐ ܠܐ ܝܠܗ ܐܬܝܐ، ܠܐ ܝܕܥܬ ܡܘܕܝ ܒܩܘܡ. ܡܐܝܟܐ ܒܝܕܥܬ ܩܕ ܐܠܗܐ ܝܠܗ ܓܘ ܚܝܘܟ؟ ܐܝܓܗ ܕܓܫܩܬ ܠܕܥܒܪ، ܠpast tense. ܒܚܙܬ ܟܡܐ ܝܘܡܢ̈ܐ ܗܘܝܐ ܝܢܐ ܥܠܘܟ، ܥܒܝܪܐ ܝܢܐ ܥܠܘܟ ܚܫܟܢ̈ܐ، ܘܟܡܐ ܥܕܢܬ̈ܐ ܝܘܬ ܢܦܝܠܐ، ܟܡܐ ܥܕܢܬ̈ܐ ܝܘܬ ܗܘܐ ܥܝܩܐ، ܟܡܐ ܥܕܢܬ̈ܐ ܝܘܬ ܗܘܐ ܪܚܝܩܐ ܡܢ ܐܠܗܐ، ܟܡܐ ܥܕܢܬ̈ܐ ܝܘܬ ܗܘܐ ܡܪܝܥܐ، ܘܡܢܝ ܝܠܗ ܕܩܡ ܦܪܩ ܠܘܟ ܘܩܡ ܡܡܛܝ ܠܘܟ ܗܠ ܕܐܝ ܪܦܦܐ ܕܝܬܝܒܐ ܠܐܟܐ ܡܫܡܘܥܐ ܠܚܒܪܗ؟ ܡܢܝ ܗܘܐ؟ ܐܢܬ؟ ܒܒܘܟ، ܝܡܘܟ؟ ܚܝܘܬܐ ܫܘܕܪܬܐ ܒܝܢܘܟ، ܐܬܐ ܠܗ ܒܥܝܐ ܡܫܟܚܐ ܕܘܟܬܐ ܕܡܢܝܚܐ ܫܪܝܐ ܥܠܗ، ܚܙܐ ܠܗ ܝܡܐ ܡܠܝܬܐ ܫܠܕܐ، ܘܦܘܠܘܣ ܫܠܝܚܐ ܓܘ ܙܒܢܐ ܕܚܕܬܐ ܓܘܫܩ ܠܗ ܠܝܡܐ ܕܙܒܢܐ ܕܐܘܪܝܬܐ، ܐܡܝܪܗ: قم أيها النائم واستيقظ من بين الأموات فيضيء لك المسيح. ܗܠ ܐܝܡܢ ܒܗܘܝܬ ܚܢܝܩܐ ܘܛܒܝܐ ܓܘ ܝܡܐ ܘܡܝ̈ܐ ܕܐܗܐ ܥܠܡܐ؟ ܗܠ ܐܝܡܢ ܒܗܘܝܬ ܚܝܫܐ ܒܬܪ ܒܘܣܡܐ ܕܐܗܐ ܕܘܢܝܐ؟ ܠܐܚܪ ܐܝܐ ܕܘܢܝܐ ܐܢ ܚܫ ܠܘܟ ܒܬܪܗ ܘܒܬܪ ܫܗܘܬܝܬ̈ܐ ܕܝܗ، ܚܪܬܐ ܒܚܢܩܐ ܠܘܟ ܘܒܗܘܝܬ ܚܢܝܩܐ ܡܝܬܐ ܓܘ ܕܗܝ ܝܡܐ. ܒܐܬܝܐ ܝܘܢܐ ܪܘܚܐ ܕܩܘܕܫܐ، ܪܘܚܐ ܕܩܘܕܫܐ ܒܥܐ ܫܪܐ، ܓܘܫܩ ܠܗ ܠܝܬܢ ܚܕ ܐܝܠܢܐ ܕܫܪܝ ܗܘܐ ܥܠܗ، ܠܝܬܢ ܚܕ ܕܘܟܬܐ ܕܡܢܝܚ ܗܘܐ ܥܠܗ، ܣܒܒ ܟܠܗ ܥܠܡܐ ܝܗܘܐ ܛܒܝܐ ܓܘ ܚܛܝܬ̈ܗ، ܟܠܗ ܥܠܡܐ ܝܗܘܐ ܚܢܝܩܐ ܓܘ ܚܛܝܬ̈ܗ. ܫܩܠ ܠܗ ܪܝܚܐ ܕܚܡܩܐ. ܪܘܚܐ ܕܩܘܕܫܐ ܝܠܗ ܕܟܝܐ، ܩܕܘܫ ܩܘܕܫܐ ܝܠܗ، ܐܠܗܐ ܝܠܗ ܒܗܪܐ ܝܠܗ، ܠܐ ܡܨ ܥܡܪ ܓܘ ܚܫܟܐ. ܐܠܗܐ ܝܠܗ ܩܕܝܫܐ، ܠܐ ܡܨ ܥܒܪ ܓܘ ܚܛܝܬܐ. ܐܠܗܐ ܝܠܗ ܕܟܝܐ، ܠܐ ܡܨ ܥܡܪ ܓܘ ܚܕܐ ܕܘܟܬܐ ܫܚܬܢܬܐ. ܠܐ ܡܘܫܟܚ ܠܗ ܡܢܝܚܬܐ. ܕܥܪܗ ܚܕܐ ܓܗܐ ܐܚܪܬܐ ܠܩܒܘܬܐ ܟܣ ܢܘܚ. ܘܚܪܬܐ ܩܡ ܫܕܪܗ، ܐܢ ܠܐ ܝܗܘܐ ܡܪܝܐ ܥܡܢ ܠܐ ܫܕܪ ܗܘܐ ܠܗ ܚܕܐ ܓܗܐ ܐܚܪܬܐ. ܡܘ ܐܚܪ ܩܡ ܫܕܪܗ ܓܗܐ ܐܚܪܬܐ؟ ܒܫܡܐ ܕܒܪܘܢܗ ܝܟܢܐ. ܐܝܓܗ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ ܘܣܩ ܠܗ ܠܫܡܝܐ، ܬܝܒ ܠܗ ܘܩܝܡ ܠܗ ܪܘܚܐ ܕܩܘܕܫܐ. ܒܪܘܢܐ ܬܝܒ ܠܗ ܡܢ ܝܡܝܢܐ ܘܩܝܡ ܠܗ ܪܘܚܐ ܕܩܘܕܫܐ ܡܢ ܣܡܠܐ ܘܨܠܐ ܠܗ ܘܥܡܪ ܠܗ ܓܘܢ ܠܐܒܕ ܙܒܢܐ. ܣܒܒ ܒܒܪܘܢܐ ܣܘܓܘܠ، ܐܝܓܗ ܕܨܠܐ ܠܗ ܪܘܚܐ ܕܩܘܕܫܐ ܓܗܐ ܕܬܪܝ، ܚܙܐ ܠܗ ܐܝܠܢܐ ܕܙܝܬܘܢ ܦܠܝܛܐ، ܡܝ̈ܐ ܚܝܫܐ، ܛܘܦܢܐ ܚܝܫܐ، ܘܐܝܠܢܐ ܕܙܝܬܐ ܡܘܕܥܪܗ ܛܪܦܐ ܕܐܝܠܢܐ ܕܙܝܬܐ. ܘܐܝܠܢܐ ܕܙܝܬܐ ܡܢܝ ܝܠܗ؟ ܡܙܡܘܪܐ ܕ54: ܐܝܟ ܐܝܠܢܐ ܕܙܝܬܐ ܝܘܢ ܫܬܝܠܐ ܓܘ ܒܝܬܐ ܕܡܪܝܐ. ܘܐܝܢܝ ܝܠܗ ܐܝܠܢܐ ܕܙܝܬܐ؟ ܗܘ ܕܟܠܐ ܠܗ ܘܣܩ ܠܗ ܡܠ ܛܘܪܐ ܕܙܝܬܐ ܠܫܡܝܐ، ܝܫܘܥ ܢܨܪܝܐ ܬܓܐ ܕܪܫܐ. ܐܘܐ ܝܠܗ ܗܘ ܐܝܠܢܐ ܕܝܠܗ ܩܝܢܐ 24 ܣܥܬ̈ܐ، he is green. ܐܘܐ ܝܠܗ ܗܘ ܐܝܠܢܐ ܕܠܝܬ ܠܗ ܚܛܝܬܐ. ܐܘܐ ܝܠܗ ܗܘ ܐܝܠܢܐ ܕܠܐ ܝܕܥ ܠܗ ܚܛܝܬܐ ܘܠܐ ܥܒܕ ܠܗ ܚܛܝܬܐ ܘܠܐ ܬܘܚܡܢ ܠܗ ܒܚܛܝܬܐ. ܟܠܢ ܝܘܚ ܗܘܐ ܐܝܠܢܐ ܒܪܝܙܐ، ܣܒܒ ܗܩܐ ܕܚܛܝܬܐ ܝܠܗ ܡܘܬܐ، ܐܝܢܐ ܐܚܟܝ ܐܘܐ ܕܠܐ ܚܛܝܬܐ ܝܠܗ. ܒܒܪܘܢܘܟ ܡܘܫܟܚ ܠܝ ܢܝܚܘܬܐ، ܘܪܘܚܘܟ ܩܕܝܫܐ ܥܡܪܗ ܓܘܝ. ܫܪܝ ܠܗ ܥܠܝ. ܛܘܦܢܐ ܕܐܘܐ ܥܠܡܐ ܝܠܗ ܫܗܘܬܝܬ̈ܐ ܕܐܗܐ ܕܘܢܝܐ، ܡܘܚܒ̈ܝ. ܐܠܐ ܗܘܝ ܗܘܐ ܡܪܝܐ ܥܡܢ، ܕܐܟܝ ܒܬܪܓܢ ܗܘܐ ܠܗ ܩܘܡܪ، ܘܕܐܟܝ ܒܬܪܓܢ ܗܘܐ ܠܗ ܫܬܝܬܐ، ܘܕܐܟܝ ܒܬܪܓܢ ܗܘܐ ܚܒܪ̈ܢܐ ܫܚܬܢ̈ܐ، ܘܕܐܟܝ ܒܬܪܓܢ ܗܘܐ ܚܣܝܬ̈ܐ ܠܐ ܒܣܝܡ̈ܐ، ܐܢ ܠܐ ܗܘܝ ܗܘܐ، ܐܢ ܡܪܝܐ ܠܐ ܗܘܝ ܗܘܐ ܥܡܢ، ܐܕܝܘܡ ܐܝܟܐ ܒܗܘܢ ܗܘܐ؟ ܐܝܟܐ؟ ܫܟܪܝܬܘܢ ܠܗ ܝܫܘܥ ܢܨܪܝܐ، ܡܘܚܒ̈ܝ. ܘܐܗܐ problem ܕܬܠܬܐ ܝܠܗ ܒܐܡܪܐ ܐܝܟ ܩܡ ܦܨܝ ܠܢ ܡܪܝܐ ܐܠܗܐ ܐܝܟ ܣܦܪܐ ܡܢ ܓܘ ܩܘܠܬܐ ܕܨܝܕܐ. ܩܡܘܕܝ؟ ܣܒܒ ܒܐܡܪܐ، ܒܐܡܪܐ ܝܠܗ ܚܩܝܪܐ ܝܠܗ ܡܪܝܐ ܗܘ ܕܠܐ ܩܡ ܣܦܝ ܠܢ ܐܝܟ ܚܕ فريسة ܝܢ ܚܕ prey. Prey ܝܠܗ PREY. ܐܝܟ ܚܕ فريسة، ܐܝܟ prey، ܠܟܟ̈ܐ ܕܝܗܝ، to their teeth. ܐܝܟ ܣܦܪܐ ܕܦܝܫ ܠܗ ܡܦܘܨܝܐ ܡܢ ܩܘܠܬܐ ܕܨܝܕ̈ܐ، ܗܕܟܐ ܩܡ ܦܨܝ ܠܢ ܡܪܝܐ ܐܠܗܐ، ܩܘܠܬܐ ܦܝܫ ܠܗ ܬܒܝܪܬܐ ܘܓܢܢ ܩܡ ܦܪܩ ܠܗ. ܡܢܝ ܝܠܗ ܗܘ ܕܐܬܐ ܒܟܟ̈ܘܗܝ ܒܥܐ ܦܪܦܛ ܠܘܟ؟ ܡܢܝ ܝܠܗ ܗܘ ܕܝܠܗ ܒܟܟ̈ܐ ܕܝܗ ܡܘܚܪܦܐ ܠܗ ܥܠܘܟ ܒܥܐ ܦܪܦܛ ܠܘܟ؟ ܫܒܘܩ ܡܢ ܣܛܢܐ، ܡܘܚܒ̈ܝ. ܫܒܘܩ ܡܢ ܣܛܢܐ. ܓܘܪܒܐ ܐܬܝ ܒܬܠܬܐ ܐܘܪ̈ܚܬܐ. ܐܢܫܐ ܕܚܕܪܘܢܘܟ، ܥܠܡܐ ܕܝܘܬ ܒܚܝܐ ܓܘܗ ܫܗܘܬܝܬ̈ܗ، ܘܐܚܪܬܐ ܝܠܗ ܩܘܠܝܬ̈ܐ ܕܣܛܢܐ ܕܝܠܗ ܡܬܘܝܐ ܓܘ ܐܘܪܚܘܟ. ܘܩܘܠܝܬ̈ܐ ܕܣܛܢܐ، ܡܘܚܒ̈ܝ، ܝܢܐ ܬܪܝ ܦܨܠ̈ܐ. ܚܕ ܝܠܗ ܐܫܟܪܐ، ܚܙܝܬ ܠܗ، ܘܐܚܪܬܐ ܝܠܗ ܛܫܝܬܐ، ܠܐ ܚܙܝܬ ܠܗ. ܩܘܠܝܬ̈ܐ ܕܣܛܢܐ ܡܬܝ ܠܗܘܢ ܬܪܝ ܦܨܠ̈ܐ. ܚܕ ܝܠܗ ܚܙܝܬ ܠܗ، ܠܐ ܝܕܥܢ، ܚܙܝܬܘܢ ܐܝܓܗ ܕܒܥܝ ܗܘܘ ܨܝܕܝ ܗܘܘ ܛܝܪ̈ܐ، ܝܗܘܐ ܡܘܬܒܐ ܚܕ ܡܐܟ ܚܕ قفص، ܘܗܕܟܐ ܡܘܪܡܐ ܒܚܕ ܩܝܣܐ، ܘܐܣܝܪܐ ܚܕ ܓܕܠܐ ܒܕܗܘ ܩܝܣܐ ܘܚܝܫܐ ܛܫܝܐ ܒܬܪ ܚܕ ܐܝܠܢܐ ܝܢ ܒܬܪ ܚܕ ܬܠܐ، ܘܣܦܪܝ ܗܘܘ، ܡܬܝ ܗܘܘ ܐܟܠܬܐ ܓܘ ܕܗܝ قفص. ܝܐܬܝ ܗܘܐ ܡܣܟܢܐ ܛܝܪܐ، ܐܝ ܙܐ ܐܟܠܬܐ ܟܡܐ ܒܣܝܡܬܐ، ܪܝܚܐ ܕbarbecue ܝܠܗ، ܩܝܡܢ ܐܙܠܢ، ܘܝܥܒܪ ܗܘܐ ܡܣܟܢܐ ܓܘ ܕܗܝ قفص ܐܟܠ ܗܘܐ، ܝܓܪܫܝ ܗܘܘ ܠܗ ܚܘܠܐ ܘܛܪܘܦ ܨܠܝ ܠܗ قفص ܒܪܝܫܗ ܘܩܡ ܕܒܩܝ ܠܗ. ܐܗܐ ܝܠܗ ܟܘܪܬܡܐ ܕܣܛܢܐ ܕܚܙܝܬ ܠܗ ܒܥܝܢܘܟ. ܐܚܟܝ ܐܝܬܢ ܐܚܪܬܐ ܠܐ ܚܙܝܬ ܠܗ، ܝܗܘܝܐ ܛܘܫܝܬܐ، ܝܗܘܝ ܡܘܬܒܐ ܚܕ net، ܗܕܟܐ ܛܘܫܝܐ ܡܘܟܣܘ ܒܛܪܦܗ ܡܢܕܝ، ܘܒܐܬܐ ܟܘܟܘ ܚܙܝܬ ܛܒ ܩܡ ܓܪܫܝ ܠܗ ܘܣܩ ܠܗ net، ܐܝܘܐ ܕܝܗܘܐ ܛܫܝܬܐ ܬܚܘܬ ܕܐܢܝ ܛܪ̈ܦܐ، ܠܐ ܝܗܘܐ ܒܝܕܥܝܐ ܐܝܬ ܗܘܐ ܠܐܟܐ ܩܘܠܬܐ، ܡܘܟܣܬܐ ܝܗܘܐ. ܣܛܢܐ، ܡܘܚܒ̈ܝ، ܐܗܐ ܡܠܟܐ ܕܡܠܟ̈ܐ ܒܪ̈ܚܡܗ، ܐܢ ܠܐ ܗܘܝ ܗܘܐ ܡܪܝܐ ܥܡܢ، ܡܐܝܟܐ ܒܟܪܬܚ ܗܘܐ ܡܢ ܟܟ̈ܐ ܕܣܛܢܐ؟ إنه أسد مفترس. ܝܠܗ ܐܪܝܐ ܣܛܢܐ، ܝܐܙܠ ܝܛܒܐ ܒܬܪ ܚܕ ܓܢܐ ܕܒܠܥ ܠܗ، ܦܪܦܛ ܠܗ ܒܕܐܢܝ ܟܟ̈ܐ ܕܝܗ. ܬܪܝ ܦܨܠ̈ܐ ܕܩܘܠܝܬ̈ܐ ܕܣܛܢܐ ܝܡܬܐ. ܚܕ ܚܙܝܬܐ ܘܚܕ ܠܐ، ܚܕ ܛܫܝܬܐ. ܚܙܝܬܐ، ܣܛܢܐ ܝܠܗ ܐܪܝܐ. ܓܘ ܕܗܝ ܩܘܠܬܐ ܕܝܠܗ ܦܝܫܐ ܚܙܝܬܐ، ܣܛܢܐ ܝܠܗ ܐܪܝܐ. ܟܬܒܐ ܩܕܝܫܐ ܝܠܗ ܗܡܙܘܡܐ. ܘܓܘ ܕܗܝ ܩܘܠܬܐ ܕܝܠܗ ܛܫܝܬܐ، ܣܛܢܐ ܝܠܗ ܚܘܘܐ. ܐܪܝܐ ܝܚܙܝܬ ܠܗ ܘܩܠܗ ܝܫܡܥܬ ܠܗ ܡܢ ܐܘܪܚܐ ܕܡܝܐ ܠܗ. ܚܘܘܐ ܠܐ ܝܚܙܝܬ ܠܗ ܘܠܐ ܝܫܡܥܬ ܠܗ ܗܠ ܐܝܓܗ ܕܢܝܨ ܠܘܟ. ܝܐܬܐ sneaky. ܚܘܘܐ ܝܐܬܐ ܒܐܘܪܚܐ ܛܫܝܬܐ. ܐܚܟܝ ܐܪܝܐ ܠܐ ܝܐܬܐ ܒܐܘܪܚܐ ܛܫܝܬܐ. ܐܪܝܐ ܚܙܝܬ ܠܗ. So ܐܝܬܢ ܩܘܠܝܬ̈ܐ ܣܛܢܐ ܝܡܬܝ ܠܗܘܢ ܩܡ ܥܝܢܘܟ ܘܝܣܩܠ ܠܗܘܢ ܘܝܒܩܠ ܠܗܘܢ. ܐܡܪܐ ܝܠܗ ܡܙܡܘܪܐ، ܐܡܪܐ ܝܠܗ ܡܬܠܐ، ܟܬܒܐ ܕܡܬܠܐ ܕܡܠܟܐ ܫܠܝܡܘܢ، Proverbs، ܐܡܪܐ ܝܠܗ: هناك طريق تبدي مستقيمة للإنسان، ولكن عاقبتها طرق الموت. ܝܥܢܝ ܐܡܪܐ ܝܠܗ ܐܝܬܢ ܚܕ ܐܘܪܚܐ ܝܡܒܝܢܐ ܩܡ ܥܝܢܐ ܕܒܪܢܫܐ ܝܠܗ ܕܘܙ، ܝܠܗ ܒܣܝܡܬܐ، it's okay، ܟܠܗ ܕܘܢܝܐ ܥܒܕܐ، ܦܝܫܠܗ ܥܠܝ. ܝܥܢܝ ܡܘ ܐܚܟܝ ܐܢܐ ܝܬܒܢ ܗܕܟܐ ܐܝܕܬܝ ܟܬܪܬܐ؟ ܚܙܚ ܚܒܪ̈ܝܬܝ ܒܟܝܦܐ ܝܢܐ. ܐܝܡܢ ܒܥܝ ܦܠܛܝ، ܐܝܡܢ ܒܥܝ ܥܒܪܝ، ܡܘܕܝ ܠܒܫܝ، ܡܘܕܝ ܠܐ ܠܒܫܝ. ܡܢ ܡܢܝ ܚܒܛܝ، ܡܢ ܡܢܝ ܠܐ ܚܒܛܝ. ܚܙܚ ܐܒܗ̈ܐ ܠܐ ܝܢܐ ܒܐܡܪܐ ܩܬܝܗܝ ܚܕ ܡܢܕܝ. ܐܚܟܝ ܐܚܬܘܢ ܕܝܬܘܢ ܐܬܝܐ ܡܢ ܒܚܫܝܩܐ ܐܝܐ ܕܪܕܝܬܘܢ ܠܗ ܠܒܝ. I am free. ܒܥܒܕܢ ܡܐܟ ܟܠܗ. ܐܘܐ ܝܠܗ ܡܢܕܝ ܚܙܝܐ. ܘܠܝܬ ܒܝܗ ܚܕ ܡܢܕܝ. ܐܢ ܗܘܝܐ ܗܘܐ ܚܛܝܬܐ ܡܐܟ ܕܝܬܘܢ ܒܐܡܪܐ، ܐܚܟܝ ܐܚܬܘܢ ܝܬܘܢ old fashion، ܥܬܝܩ̈ܐ. ܬܚܡܢܝܬܘܟܘܢ ܪܒܐ ܠܒܬܪ ܝܢܐ. ܐܢ ܗܘܝܐ ܗܘܐ ܓܠܛܐ، ܘܟܠ ܐܢܫ̈ܐ، ܘܟܠ ܓܠܛܐ ܝܢܐ، ܐܚܟܝ ܐܚܬܘܢ ܝܬܘܢ ܕܘܙ. ܐܘܦ ܐܚܢܢ ܝܘܚ ܚܕ ܡܢ ܕܐܢܝ ܐܢܫ̈ܐ. ܦܒܣܩܠ ܠܗ ܩܬܘܟ ܕܫܡܢ ܘܒܫܒܩ ܠܗ ܕܗܘܝܐ ܒܚܕ ܐܘܪܚܐ، ܠܐ ܝܠܗ ܓܠܛܐ. It's okay. Go for it, brother. ܝܕܥܝܬܘܢ، ܙܐ ܐܘܦ ܓܘ ܕܐܢܝ ܡܢܕܝܢ̈ܐ، ܐܘܦ ܓܘ ܕܐܢܝ ܩܘܠܝܬ̈ܐ ܕܐܝܬ ܦܝܫܝ ܚܙܝܐ، ܝܗܘܐ ܣܘܩܠܐ ܣܛܢܐ ܛܘܫܝܐ ܓܢܗ. ܐܚܟܝ ܐܝܬܢ ܥܕܢܬ̈ܐ ܐܚܪ̈ܢܐ ܗܪ ܠܐ ܡܨܬ ܝܕܥܬ ܐܠܐ ܗܘܝ ܗܘܐ ܡܪܝܐ ܡܢܘܟ. ܒܠܝ ܦܪܦܛ ܗܘܐ ܠܘܟ ܣܛܢܐ ܦܪܦܘܛܐ، أصلاً ܠܐ ܡܨܬ ܒܝܗ، ܒܛܠܒܝ ܠܘܟ ܓܘܬܐ ܡܢ ܩܕܡ ܕأصلاً ܥܝܢܘܟ ܕܘܪܬ ܠܗ ܦܬܚܬ ܠܗ. ܘܗܠܐ ܒܟܠܝܐ ܝܘܚ ܒܐܡܪܐ ܝܘܚ ܟܐ ܝܠܗ ܐܠܗܐ. عزيزي، ܝܕܥܬ ܐܢ ܩܘܠܝܬ̈ܐ ܕܝܢܐ ܚܙܝܐ، ܡܘܕܒܩܐ ܡܢ ܕܐܢ ܩܘܠܝܬ̈ܐ ܕܠܐ ܝܗܘܐ ܚܙܝܐ، ܐܘܦ ܚܕ ܓܘ 100 ܠܐ ܐܬܝ. ܝܥܢܝ ܡܘ ܒܥܝܢ ܬܢܢ؟ ܝܥܢܝ ܡܠܟܐ ܕܡܠܟ̈ܐ، ܐܝܬܢ ܩܘܠܝܬ̈ܐ ܕܠܐ ܚܙܬ ܗܘܐ ܠܗ. ܐܝܬܢ ܩܘܠܝܬ̈ܐ ܕܠܐ ܚܙܬ ܗܘܐ ܠܗ، ܐܢܝ ܡܘܟܪܬܘܟ ܠܗ ܡܢܝܗܝ، ܘܣܒܒ ܕܠܐ ܥܒܪܘܟ ܓܘܗ، ܠܐ ܝܕܥ ܠܘܟ ܐܝܬ ܗܘܐ ܬܡܐ ܩܘܠܝܬ̈ܐ. ܐܚܟܝ ܣܒܒ ܡܫܝܚܐ ܟܡܐ ܐܬܐ ܠܗ ܚܘܒܗ ܓܘܪܐ، ܐܢ ܩܘܠܝܬ̈ܐ ܕܠܐ ܐܬܝ ܠܚܙܝܐ ܕ100 ܓܘ 100 ܒܢܦܠܬ ܗܘܐ ܓܘܗ، ܩܡ ܦܨܝ ܠܘܟ ܡܢܝܗܝ ܡܢ ܩܕܡ ܕܡܛܝ ܗܘܐ ܝܢ ܡܛܬ ܗܘܐ ܐܠܗ، ܘܣܒܒ ܕܠܐ ܕܪܫ ܠܘܟ ܒܝܗ، ܡܢ ܗܕܟܐ ܝܘܬ ܛܪܛܘܡܐ ܐܡܪܬ ܟܐ ܝܠܗ ܐܠܗܐ. ܐܢ ܐܠܗܐ ܓܠܝ ܠܗ ܐܗܐ ܟܣܝܬܐ ܡܢ ܥܝܢܘܟ، ܘܡܚܙܐ ܠܘܟ ܟܡܐ ܩܘܠܝܬ̈ܐ ܝܠܗ ܡܘܟܪܬܘܟ ܘܦܨܝܘܟ ܡܢܝܗܝ، ܗܝܓܗ ܒܝܕܥܬ ܗܘܐ ܟܡܐ ܝܠܗ ܚܘܒܗ ܘܪ̈ܚܡܗ ܐܢ ܓܘܪ̈ܐ. ܐܚܟܝ ܐܢ ܕܝܬ ܥܒܝܪܐ ܓܘܗ ܘܢܦܝܠܐ، ܐܢܝ ܠܐ ܡܛܝ ܚܕ ܓܘ 100 ܡܢ ܕܝܠܗ ܦܨܝܘܟ ܡܫܝܚܐ ܡܢܝܗܝ. ܘܠܐ ܝܠܗ ܫܒܝܩܘܟ ܕܪܫܬ ܒܝܗ أصلاً. ܣܒܒ ܟܐ ܒܥܝ ܠܘܟ. ܣܒܒ ܟܐ ܒܥܝ ܠܘܟ. ܣܛܢܐ ܡܘܚܒ̈ܝ ܝܠܗ 24 ܣܥܬ̈ܐ ܒܥܐ ܡܢܦܠ ܩܐ ܒܪܢܫܐ. 24 hours. ܘܠܐ ܡܨܬ ܒܝܗ. ܐܢܬ ܚܕ ܒܢܘܫܘܟ، ܛܘܠ ܓܘܬܐ ܒأكبر ܩܕܝܫܐ. ܛܘܠ ܓܘܬܐ. ܪܒܐ ܝܠܗ ܚܝܠܢܐ ܘܕܪ ܡܢ ܝܫܘܥ ܢܨܪܝܐ. ܩܐ ܒܘܬ ܕܐܗܐ ܒܐܡܪܐ ܝܢܐ ܘܦܪܡ ܠܗܘܢ، ܘܡܠܟܐ ܕܘܝܕ ܦܪܡ ܠܗ. ܐܘܦ ܙܐ ܡܠܟܐ ܕܘܝܕ ܕܝܠܗ ܟܬܝܒܐ ܐܘܐ ܡܙܡܘܪܐ، ܝܕܥ ܠܗ، ܐܡܝܪܗ ܐܢ ܡܪܝܐ ܠܐ ܗܘܝ ܗܘܐ ܥܡܝ، ܐܢܐ ܐܝܟܐ ܒܗܘܢ ܗܘܐ؟ ܩܕܡܬܐ ܝܢ ܗܘܐ ܚܕ ܪܥܝܐ ܕܥܪ̈ܒܐ ܬܓܒܘܪܐ، ܥܪ̈ܒܐ ܕܒܒܝ، ܚܕ ܝܠܐ ܙܥܘܪܐ teenager، ܪܒܐ ܪܟܝܟܐ ܘܙܒܘܢ. ܐܝܢܐ ܡܪܝܐ ܐܠܗܐ ܐܢ ܠܐ ܗܘܐ ܡܢܝ، ܠܐ ܦܠܛ ܗܘܐ ܠܝ ܘܡܫܚ ܗܘܐ ܠܝ ܡܠܟܐ ܥܠ ܝܣܪܝܠ. ܐܚܟܝ ܚܪܬܐ ܐܢ ܡܪܝܐ ܐܠܗܐ ܠܐ ܗܘܐ ܡܢܝ، ܠܐ ܦܨܝ ܗܘܐ ܠܝ ܡܢ ܐܝܕܬ̈ܐ ܕܫܐܘܠ ܕܢܦܠ ܠܗ ܒܫܢ̈ܐ ܒܬܪܝ ܒܥܝ ܩܛܠ ܠܝ. ܐܢ ܡܪܝܐ ܠܐ ܗܘܐ ܡܢܝ، ܕܐܟܝ ܦܪܩ ܠܝ ܡܢ ܕܐܢ ܛܘܪ̈ܢܐ ܘܡܢ ܕܐܢ ܓܦܝܬ̈ܐ ܘܡܢ ܕܐܢ ܨܠܦܦ̈ܐ ܘܒܥܪܩܐ ܡܢ ܕܘܟܬܐ ܠܕܘܟܬܐ ܘܡܢ ܡܕܝܢܬܐ ܠܡܕܝܢܬܐ ܘܡܢ ܐܬܪܐ ܠܐܬܪܐ؟ ܐܢ ܡܪܝܐ ܠܐ ܗܘܐ ܡܢܝ، ܐܕܝܘܡ ܝܘܡܐ ܠܐ ܗܘܢ ܗܘܐ ܟܠܝܐ ܨܚ ܩܕ ܚܪܬܐ ܗܘܢ ܗܘܐ ܡܠܟܐ ܡܢ ܡܓܕ ܥܠ ܝܣܪܝܠ. ܐܢ ܡܪܝܐ ܠܐ ܗܘܐ ܡܢܝ. ܐܢ ܩܘܠܝܬ̈ܐ ܕܣܛܢܐ ܕܝܗܘܐ ܡܘܬܒܐ ܩܕܡܝܬܝ ܡܐܝܟܐ ܒܫܪܬܢ ܗܘܐ ܡܢܗ؟ ܐܢ ܗܘ ܡܠܟܐ ܕܩܡ ܠܗ ܕܪܩܘܒܠܝ ܒܥܝ ܩܛܠ ܠܝ، ܡܢܝ ܡܟܪܬ ܗܘܐ ܠܝ ܡܢ ܐܝܕܬ̈ܐ ܕܝܗ؟ ܘܫܗܘܬܝܬ̈ܐ ܕܕܘܢܝܐ ܕܢܦܠ ܠܗ ܓܘܗ ܡܠܟܐ ܕܘܝܕ، ܡܢܝ ܡܟܪܬ ܗܘܐ ܠܗ ܡܢܗ؟ ܡܢܝ ܩܡ ܡܟܪܬ ܠܗ ܡܢ ܟܠܗ ܐܢܝ؟ ܡܢܝ؟ ܝܕܥ ܠܗ ܐܢ ܡܪܝܐ ܠܐ ܗܘܐ ܡܢܝ. Wow. ܡܘܚܒ̈ܝ، ܣܛܢܐ ܓܗܐ ܩܕܡܝܬܐ ܟܐ ܐܬܐ ܐܝܟ ܚܕ ܚܘܘܐ. ܘܐܝܓܗ ܕܒܚܙܐ ܠܗ ܩܕ ܠܐ ܝܠܗ ܡܨܝܐ ܒܝܘܟ ܒܠܫܢܐ ܒܣܝܡܐ، ܫܠܝܘܬܐ، ܒܐܬܐ ܐܠܘܟ ܐܝܟ ܐܪܝܐ. ܓܗܐ ܩܕܡܝܬܐ ܒܠܫܢܐ ܒܣܝܡܐ ܒܬ ܐܢܐ ܩܐ ܬܥܒܕ ܐܘܐ ܡܢܕܝ، ܬܥܒܕ ܐܘܐ ܡܢܕܝ. ܐܝܓܗ ܕܟܠܬ ܘܐܡܪܬ ܠܐ، ܐܢܐ ܝܘܢ ܒܪܘܢܐ ܕܡܫܝܚܐ ܘܐܢܐ ܝܘܢ ܒܪܬܐ ܕܡܫܝܚܐ، ܬܢܐ ܐܘ ܠܝܬ ܠܗ فايدة ܡܢ ܕܐܘܐ. ܦܡܘ ܒܥܒܕ؟ ܒܐܬܐ ܐܠܘܟ ܐܝܟ ܐܪܝܐ. ܐܪܝܐ ܡܘܕܝ ܝܠܗ؟ ܡܩܝܡ ܐܢܫ̈ܐ ܕܪܩܘܒܠܘܟ. ܓܗܐ ܩܕܡܝܬܐ إشارة ܒܗܡܙܡܬܐ. إشارة ܒܗܡܙܡܬܐ. ܐܝܓܗ ܕܚܙܐ ܠܗ ܩܕ ܗܡܙܡܬܐ ܗܠܐ ܠܐ ܝܠܗ ܦܝܕܐ ܡܢܘܟ، ܐܝ ܗܡܙܡܬܐ ܥܒܕ ܠܗ ܨܪܚܬܐ. ܐܝܓܗ ܕܚܙܐ ܠܗ ܩܕ ܨܪܚܬܐ ܗܠܐ ܠܐ ܝܠܗ ܦܝܕܐ ܡܢܘܟ ܘܟܠܝܬ ܚܝܠܢܐ ܠܐܘܪܚܐ ܕܒܒܘܟ ܫܡܝܢܐ، ܐܝܓܗ ܐܬܐ ܒܡܚܝܬܐ. ܐܡܪܐ ܝܠܗ ܓܘ ܠܘܩܐ 10، ܡܠܟܐ ܕܡܠܟ̈ܐ ܝܗܒܠܗ ܚܕ ܡܬܠܐ، ܫܡܥܘܢ ܠܐܟܐ. ܠܘܩܐ 10. ܐܡܪܗ ܐܝܬ ܗܘܐ ܚܕ ܐܢܫܐ ܒܨܠܝܐ ܡܢ ܐܘܪܫܠܡ ܒܐܙܠܐ ܠܐܝܪܝܚܘ، ܒܣܡܐ ܓܢܗ، ܠܬܠܩܐ. ܦܠܓܐ ܕܐܘܪܚܐ، ܓܘ ܐܘܪܚܐ ܦܠܝܛ ܠܗܘܢ ܓܠܠܝ̈ܐ. ܐܢܐ ܓܠܠܝ̈ܐ ܡܐܝ ܫܘܕܪܐ ܝܠܗ؟ ܣܛܢܐ. ܒܚܝܠܐ ܕܡܢܝ؟ ܡܫܝܚܐ. ܡܐܝ ܥܒܕ ܠܗ ܡܓܒܘܪ ܩܐ ܣܛܢܐ ܕܫܕܪ؟ ܡܫܝܚܐ. ܡܫܝܚܐ ܥܒܕ ܠܗ ܡܓܒܘܪ ܩܐ ܣܛܢܐ ܕܫܕܪ ܠܗ. ܐܚܟܝ ܐܝܓܗ ܕܚܫ ܠܗܘܢ ܐܢܐ ܓܠܠܝ̈ܐ، ܡܘ ܥܒܕ ܠܗܘܢ ܒܕܗܘ ܐܢܫܐ ܕܝܗܘܐ ܒܨܠܝܐ؟ ܐܡܪܐ ܝܠܗ ܩܡ ܫܠܚܝ ܠܗܘܢ ܓܠܗ، ܩܡ ܡܚܝ ܠܗ، ܘܩܡ ܕܪܒܢܝ ܠܗ. ܬܠܬܐ ܕܪܓܐ ܝܠܗ. ܫܘܠܚ ܠܗܘܢ ܓܠܗ، ܐܝܐ ܝܠܗ ܒܐܘܪܚܐ ܒܣܝܡܬܐ. ܡܫܡܥ ܐܠܢ ܘܗܘܝ ܚܘܫ ܐܢܫܐ، ܘܥܒܕ ܗܘ ܡܢܕܝ ܕܐܡܪܚ ܠܘܟ. ܠܐ ܡܘܫܡܥ ܠܗ، ܫܠܚ ܓܠܘܟ. ܡܫܡܥ ܐܠܢ ܘܗܘܝ ܚܘܫ ܐܢܫܐ ܘܬܡܝ ܐܘܪܚܐ ܕܝܢ، ܠܐ، ܩܡ ܡܚܝ ܠܗ. ܡܫܡܥ ܐܠܢ ܘܗܘܝ ܚܘܫ ܐܢܫܐ، ܐܡܪܗ ܠܐ، ܩܡ ܕܪܒܢܝ ܠܗ ܗܠ ܩܡ ܡܡܛܝ ܠܗ ܠܡܘܬܐ، ܩܡ ܕܪܝ ܠܗ ܡܪܙ ܕܐܘܪܚܐ، ܒܝܠ ܡܘܬܐ ܘܚܝ̈ܐ، ܝܥܢܝ ܡܝܬܐ ܗܘܐ. ܐܢ ܦܐܫ ܗܘܐ ܬܡܐ ܡܝܬ ܗܘܐ. ܝܫܘܥ ܢܨܪܝܐ ܐܬܐ ܠܗ. ܣܛܢܐ ܡܘܕܝ ܥܒܕ؟ ܡܢ ܩܡ ܬܪܥܐ ܟܐ ܦܠܚ، ܟܐ ܡܛܐ ܠܓܘܝܐ. ܫܠܚܬܐ ܝܠܗ ܡܢ ܩܡ ܬܪܥܐ، ܡܚܝܬܐ ܚܪܬܐ ܕܪܒܢܬܐ ܝܠܗ ܡܢ ܓܘܝܐ. ܟܐ ܫܒܩ ܓܘܘܟ scars، جروح داخلية، internal scars. ܐܬܐ ܠܗ ܐܝܐ ܫܡܪܝܐ ܛܒܐ. ܐܬܐ ܠܗ ܫܡܪܝܐ ܛܒܐ ܘܡܢܗ ܚܡܪܐ. ܓܘܫܩ ܠܗ ܕܐܘܐ ܠܒܗ ܩܕ ܠܗ ܒܝܗ. ܐܬܐ ܠܗ ܡܘ ܥܒܕ ܠܗ؟ ܕܪܐ ܠܗ ܡܫܚܐ ܘܚܡܪܐ، ܕܘܪܡܢܐ ܠܗ ܐܢ ܒܪܝܢܬ̈ܐ، ܐܝܐ ܚܕ. ܐܣܝܪܐ ܠܗ ܐܢ ܒܪܝܢܬ̈ܐ، ܐܝܐ ܬܪܝ. ܩܡ ܡܟܣ ܠܗ، ܐܝ ܕܬܠܬܐ. ܕܐܟܝ ܩܡ ܡܟܣ ܠܗ؟ ܟܬܒܐ ܩܕܝܫܐ ܠܐ ܝܠܗ ܒܐܡܪܐ ܩܡ ܡܟܣ ܠܗ. ܝܕܥܝܬܘܢ ܕܐܟܝ ܩܡ ܡܟܣ ܠܗ؟ ܐܝܓܗ ܕܩܡ ܡܬܒ ܠܗ ܥܠ ܚܨܐ ܕܚܡܪܐ. ܣܒܒ ܗܘ ܚܡܪܐ ܝܠܗ ܙܩܝܦܐ. ܡܢܝ ܣܩ ܠܗ ܫܘܠܚܝܐ ܥܠ ܙܩܝܦܐ؟ ܝܫܘܥ. ܘܐܢܬ ܫܘܠܚܝܐ ܝܬ ܗܘܐ، ܩܡ ܡܠܒܫ ܠܘܟ ܓܠܗ، ܓܠܗ ܫܘܠܚܐ ܠܗ، ܣܩ ܠܗ ܗܘ ܫܘܠܚܝܐ، ܩܕ ܡܟܣ ܗܘܐ ܫܘܠܚܝܘܬܐ ܕܝܘܟ. ܣܛܢܐ ܡܢ ܩܡ ܬܪܥܐ ܟܐ ܦܠܚ ܩܕ ܡܛܐ ܠܥܘܡܩܐ ܕܗܝ ܪܘܚܐ ܕܝܘܟ. ܝܫܘܥ ܢܨܪܝܐ ܐܠܗܐ ܝܠܗ، ܟܐ ܦܠܚ ܡܢ ܓܘܝܐ ܩܕ ܦܠܛ ܠܩܡ ܬܪܥܐ. ܡܘܕܝ ܝܢܐ ܒܪܝܢܬ̈ܐ ܕܝܢܐ ܦܝܫܐ ܡܢ ܕܥܒܪ؟ ܡܘܕܝ ܝܢܐ ܐܢ ܦܪܡܝܬ̈ܐ ܕܝܢܐ ܦܝܫܐ ܡܢ ܕܥܒܪ؟ ܡܘܕܝ ܝܠܗ ܗܘ ܠܒܐ ܕܝܠܗ ܡܪܝܥܐ ܡܢ ܕܥܒܪ؟ ܝܫܘܥ ܟܐ ܐܬܐ ܟܐ ܕܪܡܢ ܗܘ ܠܒܐ ܡܢ ܓܘܝܐ، ܚܪܬܐ ܟܐ ܦܠܛ ܠܩܡ ܬܪܥܐ ܘܟܐ ܡܟܣ ܠܗ ܫܘܠܚܝܘܬܘܟ. ܝܫܘܥ ܢܨܪܝܐ ܦܠܚ عكس، ܕܪܩܘܒܠ ܕܣܛܢܐ ܕܝ ܥܒܕ. ܩܘܠܝܬܐ ܬܒܝܪܐ ܝܠܗ ܣܒܒ ܡܪܝܐ ܐܠܗܐ ܝܗܘܐ ܥܡܢ. ܐܢ ܠܐ ܝܗܘܐ ܡܪܝܐ ܥܡܢ، ܡܢܝ ܒܬ ܥܒܪ ܗܘܐ ܠܗܘܢ ܐܢ ܩܘܠܝܬܐ ܕܣܛܢܐ ܕܝܗܘܐ ܡܘܬܒܐ، ܐܢ ܕܝ ܦܝܫܝ ܚܙܝܐ، ܐܢ ܕܠܐ ܦܝܫܝ ܚܙܝܐ؟ ܣܛܢܐ ܐܝܟ ܐܪܝܐ ܡܢܝ ܩܡ ܦܪܩ ܠܢ ܡܢܗ؟ ܘܣܛܢܐ ܐܝܟ ܚܘܘܐ ܡܢܝ ܩܡ ܦܨܝ ܠܢ ܡܢܗ؟ ܣܛܢܐ ܐܝܟ ܐܪܝܐ، ܒܐܡܪܐ ويخرج من الآكل أكلا ومن الجوف حلاوة. ܦܘܠܛ ܠܗ ܡܪܝܐ ܐܠܗܐ ܡܢ ܕܗܘ ܕܐܟܠܢܐ ܐܘܟܠܐ، ܡܐܟܘܠܬܐ. ܗܘ ܕܟܐ ܐܟܠ، ܐܪܝܐ ܟܐ ܐܟܠ، ܩܡ ܦܪܛ ܠܗ ܫܡܫܘܢ ܘܩܡ ܫܒܩ ܠܗ ܬܡܐ. ܐܬܐ ܠܗ ܚܕ ܕܒܫܐ ܬܘܪܨ ܠܗ ܩܢܐ ܓܘ ܕܗܝ ܡܝܐ ܕܗܘ ܐܪܝܐ، ܘܡܢ ܓܘ ܕܐܢ ܡܝܐ ܕܗܘ ܐܪܝܐ ܦܠܛ ܠܗ ܡܐܟܘܠܬܐ حلاوة، ܘܐܟܠ ܠܗ ܡܢ ܕܐܗܐ ܐܪܝܐ ܕܟܐ ܐܟܠ ܗܘܐ، ܗܘܐ ܠܗ ܡܐܟܘܠܬܐ ܩܬܝ. ܘܚܘܘܐ ܢܝܣܢܐ، ܣܡܢܢܐ ܘܩܛܠܢܐ. ܣܦܪܐ ܕܒܪܝܬܐ 3:15، ܘܢܣܠܐ ܕܒܟܬܐ ܒܬ ܕܐܫ ܠܪܫܐ ܕܚܘܘܐ. نسل المرأة يسحق رأس الحية. And the seed of the woman shall bruise the head of the serpent. ܚܩܝܪܐ ܝܠܗ ܡܪܝܐ ܕܩܡ ܦܪܩ ܠܝ ܡܢ ܐܢܫ̈ܐ، ܩܡ ܦܪܩ ܠܝ ܡܢ ܒܘܣܡܐ ܕܐܗܐ ܕܘܢܝܐ ܛܘܦܢܐ، ܘܩܡ ܦܪܩ ܠܝ ܡܢ ܟܘܪܬܡܐ ܕܣܛܢܐ، ܐܪܝܐ ܦܪܦܛܢܐ، ܟܟܐ ܕܝܗ. ܘܚܪܬܐ ܡܡܛܘܝܐ ܝܠܗ ܠܕܪܓܐ ܐܚܪܝܬܐ، which ܝܠܗ ܓܪܓܐ 8، ܡܘ ܝܠܗ ܒܐܡܪܐ؟ ܗܝܪܬܢ ܝܠܗ ܒܫܡܐ ܕܡܪܝܐ، ܥܒܕܢܐ ܕܫܡܝܬ̈ܐ ܘܐܪܥܐ. ܓܪܓܐ ܩܕܡܝܐ، ܐܢ ܠܐ ܝܗܘܐ ܡܪܝܐ ܥܡܢ. ܓܪܓܐ 8، ܐܢ ܬܪܝ ܝܠܗ ܓܘܘܒܐ ܚܕ ܩܐ ܕܗܘ ܐܚܪܢܐ. ܓܪܓܐ ܩܕܡܝܐ ܒܐܡܪܐ ܝܠܗ ܐܢ ܠܐ ܝܗܘܐ ܡܪܝܐ ܥܡܢ، ܩܡܘܕܝ؟ ܣܒܒ ܓܪܓܐ 8، ܣܒܒ ܗܝܪܬܢ ܝܠܗ ܒܫܡܐ ܕܡܪܝܐ. ܐܢ ܠܐ ܝܗܘܐ ܡܪܝܐ ܥܡܢ، ܗܝܪܬܢ ܠܐ ܐܬܝܐ ܗܘܐ ܒܫܡܐ ܕܝܗ. ܣܒܒ ܕܗܘܐ ܠܗ ܥܡܢ، ܩܐ ܒܘܬ ܕܐܗܐ ܗܝܪܬܢ ܝܠܗ ܡܘ؟ ܒܫܡܐ ܕܡܪܝܐ، ܬܪܨܢܐ ܕܫܡܝܬ̈ܐ ܘܐܪܥܐ. ܡܘܚܒ̈ܝ، ܐܚܢܢ ܐܝܓܗ ܕܟܠܚ ܡܨܠܚ، ܝܥܢܝ ܛܠܒܚ، ܝܥܢܝ ܦܪܦܠܚ ܒܡܪܢ ܝܫܘܥ ܡܫܝܚܐ، ܒܐܠܗܢ ܚܝܐ ܘܡܚܝܢܐ ܘܦܪܘܩܐ، ܠܐ ܝܘܚ ܝܬܝܒܐ ܡܫܡܘܥܐ ܥܠ ܕܐܘܐ ܫܡܐ ܕܡܪܝܐ. ܐܨܠܢ ܝܠܗ ܒܣܐ ܝܠܗ، ܘܙܘܕܐ ܝܠܗ ܡܢ ܒܣܐ ܐܚܟܝ ܐܡܪܢ ܝܐ ܝܫܘܥ ܡܛܝ ܠܗܘܪܝ. ܣܒܒ ܓܘ ܕܐܘܐ ܫܡܐ ܐܝܬܢ ܚܝܠܐ، ܓܘ ܕܐܘܐ ܫܡܐ ܐܝܬܢ ܦܘܪܩܢܐ، ܓܘ ܕܐܘܐ ܫܡܐ ܐܝܬܢ ܫܘܚܠܦܐ، ܓܘ ܕܐܘܐ ܫܡܐ ܐܝܬܢ ܬܘܪܨܐ، ܓܘ ܕܐܘܐ ܫܡܐ ܐܝܬܢ ܚܫܟܐ ܚܕܪ ܠܒܗܪܐ، ܘܐܝܬܢ ܡܘܬܐ ܫܚܠܦ ܗܘܐ ܚܝ̈ܐ، ܓܘ ܕܐܘܐ ܫܡܐ ܐܝܬܢ ܡܪܥܐ ܗܘܐ ܨܚܝܘܬܐ، ܘܟܦܢܐ ܗܘܝܐ ܨܗܝܬܐ، ܘܨܗܘܐ ܗܘܐ ܬܪܝܐ ܨܗܘܐ ܕܝܘܟ. ܐܢܐ ܝܘܢ ܡܝܐ ܕܚܝ̈ܐ، ܟܠ ܡܢܝ ܕܫܬܐ ܡܢܝ ܠܐ ܨܗܐ ܠܐܒܕ ܙܒܢܐ. ܗܠ ܐܝܬܠܘܟ ܗܕܟܐ ܗܝܡܢܘܬܐ ܒܫܡܐ ܕܡܪܝܐ؟ So ܚܕܐ ܓܗܐ ܐܚܪܬܐ ܐܝܓܗ ܕܐܡܪܬ ܝܐ ܡܫܝܚܝ، ܐܝܐ ܝܠܗ enough، ܘܙܘܕܐ ܝܠܗ، ܘܒܘܫ ܙܘܕܐ ܝܠܗ ܡܢ ܡܠܝܢܬܐ ܕܟܠ problems ܕܝܘܟ ܝܢܐ ܫܪܝܐ. ܒܣ ܐܡܪܬ ܝܐ ܡܫܝܚܝ. ܐܚܟܝ ܩܡܘܕܝ ܝܘܚ ܪܒܐ ܒܪܚܫܐ ܒܬܪܗ، ܘܝܐ ܡܫܝܚܝ ܐܢܐ ܚܠܦܘܟ، ܘܐܝ ܘܩܝܡܢ ܐܙܠܢ ܛܩܛܩ ܠܕܐܘܐ ܬܪܥܐ ܘܠܕܐܘܐ ܬܪܥܐ ܘܒܪܚܛܐ ܡܚܫܝ ܕܐܢܐ. ܣܒܒ ܠܐ ܝܘܬ ܗܠܐ ܡܓܕ ܓܒܝܠܐ ܓܘ ܡܫܝܚܐ. ܠܐ ܝܘܬ ܗܠܐ ܡܓܕ ܡܚܝܐ ܥܩܪܐ ܥܡܘܩܐ ܓܘ ܡܫܝܚܐ. ܣܒܒ ܐܝܓܗ ܕܩܪܬ ܒܫܡܗ، ܩܐ ܛܘܪܐ ܒܐܡܪܬ ܫܢܝ ܘܢܦܘܠ ܒܝܡܐ ܒܢܦܠ، ܘܩܐ ܡܪܥܐ ܒܐܡܪܬ ܣܝܡܐ ܚܕ ܒܐܙܠ، ܘܩܐ ܣܛܢܐ ܦܠܘܛ ܡܢ ܕܐܘܐ ܐܢܫܐ ܦܠܛ. ܣܒܒ ܫܡܐ ܕܡܪܝܐ ܠܝܬܢ ܫܡܐ ܒܘܫ ܓܘܪܐ ܡܢܗ ܕܒܝܗ ܘܓܒ ܝܠܗ ܕܒܪܢܫܐ ܦܪܩ، ܫܒܘܩ ܡܢ ܫܡܐ ܕܝܫܘܥ ܢܨܪܝܐ. There is power in his name. ܐܝܬܢ ܚܝܠܐ ܓܘ ܫܡܐ ܕܝܗ. ܡܘܚܒ̈ܝ، ܗܝܡܢܘܬܢ ܠܐ ܗܘܝܐ ܚܘܠܚܠܬܐ ܘܡܢ ܦܬܐ. ܐܡܪܢ ܝܐ ܡܫܝܚܝ، ܝܐ ܝܫܘܥ ܢܨܪܝܐ، ܝܐ ܬܓܐ ܕܪܫܝ، ܝܐ ܪܥܝ ܛܒܐ، ܒܣ ܝܠܗ ܘܡܠܝܢܬܐ ܝܠܗ. ܠܐ ܝܘܢ ܣܢܝܩܐ ܕܠܐ ܪܚܛܢ ܠܐܟܐ ܘܠܐܟܐ ܡܚܫܝ ܕܐܢܐ. ܟܐ ܝܠܗ ܗܝܡܢܘܬܘܟ؟ ܗܠ ܗܝܪܬܘܟ ܝܠܗ ܒܫܡܐ ܕܡܪܝܐ؟ ܫܡܐ ܕܡܪܝܐ ܝܠܗ ܝܫܘܥ، ܝܘܕ ܝܗܘܐ، ܫܘܥ ܦܪܘܩܐ، ܝܗܘܐ ܦܪܘܩܐ. ܝܠܗ ܥܡܢܘܐܝܠ، ܝܠܗ ܥܡܢ ܐܠܗܐ، ܐܠܗܐ ܗܘܐ ܠܗ ܒܪܢܫܐ ܘܫܪܐ ܠܗ ܓܘܢ ܘܝܠܗ ܥܡܢ. ܝܠܗ ܪܥܝܐ ܛܒܐ، the good shepherd، ܫܒܢܐ ܛܒܐ ܕܠܒܠ ܠܘܟ ܠܕܘܟܢ̈ܐ ܕܐܝܬ ܡܐܟܘܠܬܐ ܘܡܝܐ ܕܝܢܐ ܫܠܝܐ. ܝܕܥܝܬܘܢ ܡܙܡܘܪܐ ܕ23، ܡܪܝܐ ܢܪܥܝܢ ܘܡܕܡ ܠܐ ܢܚܣܪ ܠܝ، ܘܥܠ ܡܪܓܐ ܕܥܘܫܢܐ ܢܫܪܢ ܘܥܠ ܡܝܐ ܢܝܚܐ ܢܕܒܪܢ. الرب راعي فلا يعوزني شيء، لمراع خضر يقودني، لا؟ ولمياه الراحة يوردني. ܝܕܥܝܬܘܢ ܡܝܐ ܫܠܝܐ، ܡܝܐ ܫܠܝܐ ܝܠܒܠ ܠܗ ܗܘ ܥܪܒܐ، ܪܥܝܐ ܛܒܐ ܝܠܒܠ ܠܥܪܒܐ ܠܡܝܐ ܫܠܝܐ. ܝܕܥܝܬܘܢ ܩܡܘܕܝ ܝܠܗ ܒܐܡܪܐ ܡܙܡܘܪܐ؟ ܙܝܙܝ ܡܠܟܐ ܕܘܝܕ ܚܠܝ ܠܒܐ، ܗܠܒܬ ܪܘܚܐ ܕܩܘܕܫܐ ܝܠܗ ܗܡܙܘܡܐ ܒܐܘܪܚܐ ܕܡܠܟܐ ܕܘܝܕ. ܐܚܟܝ ܚܙܝ ܒܐܡܪܐ ܝܠܗ، ܠܡܝ̈ܐ ܢܝܚ̈ܐ، ܢܝܚ̈ܐ ܝܥܢܝ ܫܠܝ̈ܐ، ساكنة، quiet، ܡܝ̈ܐ quiet, still waters. ܘܒEnglish ܐܡܪܝ ܠܗ still waters. ܩܡܘܕܝ؟ ܣܒܒ ܐܢ ܠܐ ܝܬܘܢ ܒܠܕ ܡܘܚܒ̈ܝ، ܥܪܒܐ ܠܐ ܡܨܐ ܫܬܐ ܡܢ ܡܝ̈ܐ ܕܗܘܝ ܒܪܚܛܐ ܒܓܪܝܐ. ܡܝ̈ܐ ܕܗܘܝ ܒܪܚܛܐ ܗܘܝ ܫܓܝܫ̈ܐ. ܐܝܓܗ ܕܡܝ̈ܐ ܗܘܝ ܒܓܪܝܐ، ܩܠܝܗܝ ܐܬܘ ܗܘܝ ܒܣܩܘ ܒܨܠܝܐ ܘܫܓܝܫ̈ܐ ܗܘܝ. ܥܪܒܐ ܠܐ ܡܨܐ ܫܬܐ ܡܢ ܚܕܐ ܕܘܟܬܐ ܕܡܝ̈ܐ ܗܘܝ ܒܪܚܛܐ ܒܓܪܝܐ. ܐܚܟܝ ܡܨܐ ܫܬܐ ܡܢ ܚܕܐ ܕܘܟܬܐ ܕܡܝ̈ܐ ܗܘܝ ܫܠܝ̈ܐ ܪܗܬ. ܐܘܐ ܝܠܗ ܗܘ ܪܥܝܐ ܛܒܐ ܕܦܨܝ ܠܘܟ ܡܢ ܟܠܗ ܫܓܘܫܝ̈ܐ ܘܥܝܩܘܝܬ̈ܐ ܘܢܪܗܬܘܝܬ̈ܐ ܘܣܩܕܘܝܬ̈ܐ. هل ܐܝܬܠܘܟ trust ܒܕܐܘܐ ܪܥܝܐ؟ هل ܗܝܒܝܘܟ ܡܓܕ ܡܘܬܒܬ ܥܠܗ؟ هل ܗܝܡܢܘܬܘܟ ܝܘܬ ܐܣܝܪܐ ܒܝܗ؟ ܘܐܝܓܗ ܕܝܘܬ ܗܡܘܢܐ، ܝܥܢܝ ܓܪܓ ܗܡܢܬ، ܝܥܢܝ ܠܐ ܐܝܓܗ ܕܗܘܬ ܚܕܝܐ ܐܝ ܡܫܝܚܐ ܡܢܝ ܝܠܗ ܘܐܝܓܗ ܕܥܝܩܬ ܐܝ ܡܫܝܚܐ ܠܐ ܝܠܗ ܡܢܝ. No. ܐܝܓܗ ܕܗܘܬ ܐܣܝܪܐ ܒܡܫܝܚܐ، ܗܝ ܥܕܢܬܐ ܪܗܬܘܬܐ ܝܢ ܥܝܩܘܬܐ، it becomes a secondary thing. ܠܐ ܝܠܗ ܗܝܟ ܡܢܕܝ. ܝܥܢܝ ܗܝ ܥܕܢܬܐ ܟܡܐ ܕܝܠܗ ܐܗܘܠ، ܠܝܬ ܠܗ ܗܝܟ ܚܕ ܐܣܘܪܐ ܒܗܝܡܢܘܬܝ ܒܝܗ ܘܒtrust ܒܝܗ ܘܒܐܝܐ، ܒܕܗܘ confidence ܕܝܝ ܒܝܗ. ܠܝܬ ܠܗ. ܚܕܝܐ، ܥܝܩܐ، ܒܟܝܐ، ܓܚܟܐ، ܟܦܝܢܐ، ܨܘܝܐ، ܟܠܗ ܒܣܡܬܐ ܝܠܗ. ܣܒܒ ܡܫܝܚܐ ܝܠܗ، ܗܝܪܬܝ ܝܠܗ ܒܫܡܗ. ܣܒܒ ܐܢ ܠܐ ܗܘܝ ܗܘܐ ܗܘ ܡܢܝ، ܐܕܝܘܡ ܠܐ ܗܘܢ ܗܘܐ ܠܐܟܐ. And I can testify for myself. ܝܫܘܥ ܢܨܪܝܐ، ܐܠܗܢ ܚܝܐ، 24 ܣܥܬ̈ܐ، 365 ܝܘܡܢ̈ܐ ܕܫܢܬܐ، ܘܟܠܗ ܝܘܡܢ̈ܐ ܕܚܝܢ، ܘܗܠ ܐܒܕ ܙܒܢܐ، 24 ܣܥܬ̈ܐ ܝܠܗ ܗܕܟܐ ܓܘ ܦܬܢ، ܘܐܚܢܢ ܡܪܚ ܟܐ ܝܠܗ. ܝܠܗ 24 hours ܓܘ ܦܬܢ، ܘܐܚܢܢ ܡܪܚ ܟܐ ܝܠܗ. ܣܒܒ ܗܠܐ ܠܐ ܝܘܢ ܡܓܕ ܚܙܝܗ. ܛܠܘܒ ܡܢܗ. ܥܝܩܢ ܗܘܐ، ܩܡ ܡܩܡ ܠܝ ܠܐܩܠܝ ܒܕܡܐ ܕܒܪܘܢܗ، ܡܘܪܡ ܠܝ ܥܝܢܝ ܠܛܘܪܐ ܡܢ ܐܝܟܐ ܐܬܐ ܠܗ ܗܝܪܬܝ. ܩܡ ܡܣܩ ܠܝ ܘܐܡܪܝ ܚܕܝ ܠܝ ܟܕ ܐܡܪܘܢ ܩܬܝ ܠܒܝܬ ܡܪܝܐ ܒܐܙܠܐ ܝܘܚ. ܘܩܡ ܡܡܛܝ ܠܝ ܠܒܝܬܗ، ܫܟܪܢܗ. ܐܚܟܝ ܚܘܒܗ ܒܘܫ ܓܘܪܐ ܝܠܗ ܡܢ ܟܠ ܚܕ ܡܢܕܝ. ܐܢܐ ܒܥܝܢ ܡܪܐ ܕܒܝܬܐ، ܠܐ ܐܚܟܝ ܒܝܬܐ ܕܡܪܐ. أنا أريد رب البيت وليس بيت الرب فقط. ܐܝܟ ܕܐܡܝܪܗ ܒܒܐ ܫܢܘܕܐ، ها لنا سنين عديدة وها نحن نخدم في بيت الرب. متى يأتي الوقت الذي فيه نخدم رب البيت؟ ܐܝܡܢ ܒܐܬܝܐ ܗܝ ܥܕܢܐ ܕܗܘܢ ܡܪܝܡ ܘܠܐ ܡܪܬܐ؟ ܡܪܬܐ ܒܠܝܓܬܐ ܓܘ ܒܫܠܢܬܐ، ܒܫܘܠܐ ܘܕܩܪܩܘܙܐ ܘܬܓܒܘܪܐ ܘܐܝܐ ܒܣܡܬܐ ܝܠܗ. ܒܥܝܐ ܡܬܐ ܐܟܠܬܐ ܩܐ ܡܫܝܚܐ، ܕܘܠܗ ܥܒܝܪܐ ܓܘ ܒܝܬܗ، ܦܪܚܬܐ ܝܠܗ ܥܠܗ ܕܘܢܝܐ ܡܢ ܚܕܘܬܐ، ܕܘܠܗ ܦܠܚܬܐ ܦܠܚܐ. ܐܝܢܐ ܡܪܝܡ ܬܘܬܐ ܩܡ ܐܩܠܬ̈ܐ ܕܝܫܘܥ ܢܨܪܝܐ. ܟܪܐ ܟܪܒ ܠܗ ܡܪܬܐ. ܐܡܝܪܗ، ܡܫܝܚܝ ܕܝ، ܐܡܝܪܗ ܚܬܝ ܠܐ ܝܠܗ ܒܢܚܦܐ، ܠܐ ܝܠܗ ܦܪܡܐ، ܠܐ ܝܠܗ ܓܫܘܩܐ، ܒܚܙܝܐ ܚܬܘ ܗܕܟܐ ܥܝܩܬܐ ܘܫܓܝܫܬܐ ܘܚܕ ܒܢܘܫܗ. ܩܝܡܐ ܗܝܪܐ ܠܝ، ܐܝܒܠ ܥܠܗ. ܚܫܒ ܠܗ ܐܕܝܐ ܡܫܝܚܐ ܒܬ ܬܢܐ، ܐܝ ܩܘ ܡܪܝܡ، ܠܐ ܝܘܬ ܒܢܚܦܐ، ܩܘ. ܐܡܝܪܗ ܡܪܬܐ، ܡܪܬܐ، ܐܡܪܢ ܚܕ ܚܒܪܐ ܥܙܝܙܬܝ. ܐܡܝܪܗ ܕܘܬ ܪܒܐ ܫܓܝܫܬܐ ܘܥܝܩܬܐ ܒܘܬ ܪܒܐ ܡܢܕܝܢ̈ܐ. ܐܚܟܝ ܚܕ ܡܢܕܝ ܝܠܗ ܦܐܫ ܛܠܝܒܐ ܡܢܘܟ ܝܐ ܒܪܢܫܐ. ܘܗܘ ܡܢܕܝ ܚܬܟ ܗܘ ܓܘܒܝ ܠܗ. ܐܘܐ ܠܐ ܗܝܟ ܚܕ ܠܐ ܡܨܐ ܫܩܠ ܡܢܗ. ܐܢ ܠܐ ܝܬܒܬ ܡܪܬܐ ܩܡ ܐܩܠܬ̈ܝ ܠܐ ܡܨܬ ܦܠܚܬ ܩܬܝ. ܐܢ ܠܐ ܝܬܒܬ ܩܡ ܐܩܠܬ̈ܝ ܘܝܕܥܬ ܐܢܐ ܡܘܕܝ ܒܥܝܢ ܡܢܟܝ ܘܡܢܝ ܝܠܗ ܡܪܟܝ ܘܕܐܟܝ ܝܠܗ ܘܟܡܐ ܝܠܗ ܛܝܡܢܐ ܘܟܡܐ ܝܠܗ ܚܠܝܐ. ܐܢ ܚܕ ܐܢܫܐ ܕܠܐ ܝܕܥܬ ܠܗ ܕܐܟܝ ܡܨܬ ܗܡܙܡܬ ܒܣܗ؟ ܐܚܢܢ ܟܐ ܐܙܠܚ ܟܐ ܦܠܚܚ ܓܘ ܒܝܬܐ ܕܡܪܝܐ ܘܡܪܐ ܕܒܝܬܐ ܝܠܗ ܢܘܟܪܝܐ. ܡܫܝܚܐ ܠܐ ܝܘܚ ܒܝܕܥܝܐ ܐܚܟܝ ܕܘܟ ܡܪܐ ܦܠܚܢ ܓܘ ܒܝܬܐ ܕܡܪܝܐ. ܐܢܐ ܝܘܢ ܒܟܢܫܐ، ܐܢܐ ܝܘܢ ܬܡܘܙܐ، ܐܢܐ ܝܘܢ ܩܛܩܘܛܐ ܓܠܠܐ ܘܒܣܪܐ، ܐܢܐ ܝܘܢ ܒܫܘܠܐ، ܐܢܐ ܝܘܢ ܡܬܘܝܐ ܘܫܩܠܐ ܘܚܠܘܠܐ ܘܬܡܘܙܐ، ܐܚܪܢܐ ܡܘ ܒܥܝܬܘܢ ܡܢܝ؟ ܘܐܢܐ ܕܘܢ ܡܨܠܘܝܐ، ܘܐܢܐ ܕܘܢ ܥܒܕܐ ܚܠܡܬ، ܘܐܢܐ ܕܘܢ ܡܚܝܐ ܗܘܒܪ ܓܘ ܥܘܡܪܐ. ܒܘܫ ܙܘܕܐ ܡܢ ܕܐܝܐ ܐܚܪܢܐ ܡܘ ܒܥܝܬܘܢ؟ ܐܝ؟ ܐܝܟܐ ܝܘܬ ܡܢ ܝܫܘܥ ܢܨܪܝܐ؟ ܝܕܥܬ ܠܗ؟ ܫܡܝܥܬ ܒܣܗ؟ ܚܝܬ ܥܡܗ؟ ܝܥܢܝ ܝܘܬ ܫܡܝܥܐ ܡܢ ܐܢܫ̈ܐ ܘܡܢ ܩܫ̈ܐ ܘܫܡܫ̈ܐ. ܐܝܐ ܕܩܫ̈ܐ ܘܫܡܫ̈ܐ ܠܐ ܝܠܗ ܡܐܟܠܐ ܠܚܡܐ. ܐܢ ܐܢܬ ܠܐ ܐܟܠܬ ܠܗ، ܘܐܢ ܐܢܬ ܠܐ ܛܥܡܬ ܠܗ، ܠܐ ܗܘܐ ܩܫܐ، ܗܘܐ ܡܛܪܢ، ܗܘܐ ܦܛܪܟ، ܗܘܐ ܦܦܐ، ܟܠܗ باطل. ܣܒܒ ܝܫܘܥ ܢܨܪܝܐ ܚܪܬܐ ܕܚܪܝܬܗ ܒܐܬܐ ܒܐܡܪ ܩܬܘܟ ܬܐ ܠܐܟܐ ܐܢܬ. ܠܐ ܐܬܐ ܐܡܪ، ܦܦܐ ܬܐ ܚܙܚ ܡܘ ܥܒܝܕܐ ܩܐ ܕܐܘܐ، ܠܐ، ܠܐ، ܐܢܬ ܬܐ ܠܐܟܐ، ܐܢܬ ܡܘ ܥܒܝܕܐ ܩܬܝ. ܘܚܕ ܡܢܕܝ ܒܩܪ ܩܐ ܟܠ ܚܕ ܡܢܢ ܝܫܘܥ ܢܨܪܝܐ. ܐܝܐ ܐܢ ܡܛܝ ܠܗ ܠܐܝܕܢ، ܐܢ ܡܛܝ ܠܗ ܠܐܝܕܢ، ܒܪܚܡܐ ܕܝܗ. ܐܢ ܡܪܝܐ ܠܐ ܝܗܘܐ ܥܡܢ، ܠܐ ܡܛܚ ܗܘܐ ܐܦ ܙܐ ܠܦܪܕܝܣܐ. ܘܠܐ ܗܘܚ ܗܘܐ ܩܕܝܫ̈ܐ. ܥܡ ܫܘܪ ܝܡܐ ܕܪ̈ܚܡܐ ܡܪܬܝ ܡܪܝܡ، ܗܕܟ ܝܠܗ ܐܡܝܪܬܐ ܐܢ ܡܪܝܐ ܠܐ ܝܗܘܐ ܡܢܝ، ܗܕܟ ܝܠܗ ܐܡܝܪܬܐ ܗܠ ܕܝܠܗ ܐܡܝܪܬܐ ܒܣܐ. ܣܒܒ ܟܠ ܪܦܦܐ ܡܢ ܚܝܘܗ ܐܢ ܡܪܝܐ ܠܐ ܝܗܘܐ ܡܢܗ، ܐܝܟܐ ܒܗܘܝܐ ܗܘܐ ܐܝܐ ܬܓܐ ܕܪܫܢ ܘܒܗܪܐ ܕܥܝܢܢ؟ ܐܝܟܐ ܒܗܘܝܐ ܗܘܐ؟ ܐܢ ܡܪܝܐ ܠܐ ܝܗܘܐ ܡܢܗ، ܠܐ ܗܘܝܐ ܗܘܐ ܐܕܝܘܡ ܝܘܡܐ ܥܒܝܪܬܐ ܩܐ ܐܘܦ ܙܐ ܡܠܐܟ̈ܐ ܘܬܓܡܐ ܕܡܠܐܟ̈ܐ ܟܠܗ ܗܘܝܬܐ ܡܠܟܬܐ ܕܫܡܝܐ، ܐܢ ܡܪܝܐ ܠܐ ܝܗܘܐ ܡܢܗ. ܐܚܟܝ ܚܕ ܡܢܕܝ ܒܩܪܢ ܒܝܘܡܐ ܐܚܪܝܐ ܝܫܘܥ ܢܨܪܝܐ. ܘܩܬܘܟ ܒܩܪ، ܠܐ ܩܐ ܐܚܘܢܘܟ، ܠܐ ܩܐ ܒܒܘܟ، ܠܐ ܩܐ ܝܡܘܟ، ܠܐ ܩܐ ܕܗܘ ܩܫܐ ܕܝܬ ܗܘܐ ܟܣܠܗ، ܘܠܐ ܩܐ ܕܗܘ ܦܛܪܟܐ ܕܝܬ ܗܘܐ ܐܣܝܪܐ ܒܝܗ. ܠܐ، ܩܬܘܟ. ܒܐܡܪ ܫܡܥܘܢ ܒܪܘܢܐ ܕܝܘܢܐ، ܐܝ ܒܥܝܬ ܠܝ؟ ܠܐ ܐܙܠܬ، ܠܐ ܡܣܩܕܬ ܓܢܘܟ ܗܐ ܐܡܪܬ ܐܢܐ ܕܘܢ ܩܘܪܩܙܐ ܚܕ ܠܣܬܐ ܡܢ ܥܒܝܕܐ ܩܐ ܡܫܝܚܐ. No, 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 no. ܝܐ ܡܫܝܚܝ، ܐܢܐ ܝܕܥܬ ܡܘܕܝ، ܡܘܟܪܙ ܠܝ 3000 ܐܢܫ̈ܐ ܡܘܗܝ ܠܝ ܩܬܘܟ، ܝܫܘܥ ܢܨܪܝܐ ܓܘ ܚܕ ܣܥܬ، ܐܢܬ ܬܠܬ ܫܢ̈ܐ ܠܐ ܡܘܗܝ ܠܘܟ ܐܠܐ ܐܝܬ 120 ܐܢܫ̈ܐ. ܐܢܐ ܫܡܥܘܢ، 3000 ܡܘܗܝܢ ܩܬܘܟ. ܢܚܦ ܠܗ ܫܡܥܘܢ ܐܡܪ، ܢܚܦ ܠܗ. ܘܠܐ ܒܐܡܪ، ܟܡܐ ܣܥܬ̈ܐ ܡܘܪܬ ܓܘ ܥܘܡܪܐ. ܘܟܡܐ ܓܗ̈ܐ ܡܚܝܬ ܗܘܒܪ ܗܝܟܠܐ ܕܥܘܡܪܐ. ܘܟܡܐ ܓܠܠܐ ܘܒܣܪܐ ܩܛܩܛܐ ܝܘܬ ܩܬܝ. ܘܟܡܐ ܣܥܬ̈ܐ ܦܝܫܐ ܝܘܬ ܬܝܒܐ ܬܡܐ ܡܒܫܘܠܐ. ܠܐ، ܒܐܡܪ، ܓܘ ܟܠ ܚܕ ܣܥܬ ܕܝܬ ܡܘܪܐ ܓܘ ܒܝܬܝ، ܟܡܐ ܝܘܬ ܗܘܐ ܒܥܝܐ ܩܬܝ ܓܘ ܕܗܝ ܥܕܢܐ؟ ܠܒܘܟ ܐܝܟܐ ܝܗܘܐ؟ ܐܝ ܒܥܝܬ ܠܝ؟ ܓܘ ܕܗܝ ܨܠܘܬܐ ܕܡܨܘܠܝܐ ܠܘܟ ܗܠ ܩܕܡܬܐ، ܠܒܘܟ ܟܡܐ ܝܗܘܐ ܩܬܝ؟ ܓܘ ܕܗܘ ܩܘܪܒܢܐ ܕܡܘܩܪܒ ܠܘܟ، ܠܒܘܟ ܟܡܐ ܝܗܘܐ ܩܬܝ؟ ܓܘ ܕܗܘ ܨܘܡܐ ܕܨܝܡ ܠܘܟ، ܠܒܘܟ ܟܡܐ ܝܗܘܐ ܩܬܝ؟ ܘܓܘ ܕܐܢ ܐܢܫ̈ܐ ܕܡܘܟܪܙ ܠܘܟ ܩܬܝܗܝ، ܠܒܘܟ ܟܡܐ ܝܗܘܐ ܩܬܝ؟ ܐܢܐ ܐܚܟܝ ܚܙܢ ܠܒܘܟ، ܗܝܟ ܡܢܕܝ ܐܚܪܢܐ ܠܐ ܚܙܢ. ܐܢ ܚܙܐ ܠܝ ܠܒܘܟ ܝܠܗ ܣܦܝܩܐ ܘܩܪܝܪܐ ܘܡܪܝܪܐ، ܐܢ ܟܠܗ ܕܘܢܝܐ ܡܝܬ ܠܗ ܩܬܝ، ܐܢܬ ܝܘܬ ܛܠܝܩܐ. ܠܐ ܝܕܥܢܘܟ ܡܢܝ. وماذا ينتفع الإنسان إذا ربح العالم كله وخسر نفسه؟ ولكن طوبى لمن ينكر نفسه من أجلي فيجدها في اليوم الأخير. ܡܘܕܝ ܦܝܕܐ ܝܠܗ؟ ܟܠܗ ܕܘܢܝܐ ܩܢܢܗ ܘܚܪܬܐ ܚܣܪܢܗ ܓܢܝ. ܕܐܟܝ ܒܪܢܫܐ ܚܣܪ ܓܢܗ؟ ܐܝܓܗ ܕܡܫܝܚܐ ܐܡܪ ܠܐ ܝܕܥܢܘܟ ܡܢܝ. ܩܐ ܒܘܬ ܕܐܗܐ ܡܘܚܒ̈ܝ، ܥܕܬܐ ܐܕܝܘܡ ܝܘܡܐ ܝܠܗ ܡܘܬܠܩܬܐ ܩܐ ܡܫܝܚܐ. ܡܢ ܗܕܟܐ، ܠܐ ܥܘܡܪ̈ܢܐ ܝܢܐ ܓܘ ܫܠܡܐ، ܘautomatically ܠܐ ܒܬܘܟܘܢ ܝܢܐ ܓܘ ܫܠܡܐ. ܣܒܒ ܫܠܡܐ ܡܐܝܟܐ ܟܐ ܐܬܐ؟ ܠܐ ܟܐ ܐܬܐ ܡܢ ܦܘܚܐ. ܫܠܡܐ ܟܐ ܐܬܐ ܡܢ ܚܕ ܡܒܘܥܐ، source. ܗܘ ܝܠܗ ܡܫܝܚܐ. ܘܡܫܝܚܐ ܗܝܟ ܚܕ ܠܐ ܡܨ ܥܠܕܝ ܠܗ، ܠܐ ܡܨ ܙܒܢ ܠܗ، ܠܐ ܡܨ ܓܚܟ ܒܝܗ. ܡܫܝܚܐ ܒܚܕ ܐܘܪܚܐ ܒܝܗܒܠ ܠܗ ܫܠܡܐ ܩܬܘܟ، ܐܝܓܗ ܕܡܟܦܬ ܠܗ ܪܫܘܟ، ܡܬܬ ܠܗ ܬܚܘܬ ܐܩܠܬ̈ܗ ܘܐܡܪܬ: ܐܢ ܠܐ ܗܘܝܬ ܗܘܐ ܥܡܝ ܝܐ ܡܫܝܚܝ، ܠܐ ܒܗܘܝ ܗܘܐ ܒܠܝ، ܘܒܗܘܝ ܗܘܐ ܛܘܦܢܐ ܐܬܝܐ ܘܚܢܝܩܝ، ܘܒܗܘܝ ܗܘܐ ܣܛܢܐ ܦܘܪܦܛܝ ܒܟܟܘܗ ܐܝܟ ܐܪܝܐ ܘܒܣܡܗ ܐܝܟ ܚܘܘܐ. ܐܝܢܐ ܫܟܪܢܘܟ، ܚܩܝܪܐ ܝܠܗ ܡܪܝܐ ܕܗܘ ܩܡ ܦܪܩ ܠܝ ܐܝܟ ܣܦܪܐ ܕܩܡ ܦܝܫ ܠܗ ܡܦܘܨܝܐ ܡܢ ܕܐܢ ܩܘܠܝܬ̈ܐ. ܗܕܟܐ ܩܡ ܦܨܬ ܠܗ ܓܢܝ. ܗܝܪܬܝ ܝܠܗ ܒܫܡܘܟ، ܐܝܓܗ ܕܝܩܪܢ ܫܡܘܟ، ܟܠ ܫܡܝܐ ܝܨܠܝܐ ܘܝܗܘܝܐ ܕܝܝ. ܟܠ ܫܡܝܐ. Next time ܒܥܝܬ ܡܨܠܬ، ܚܕ ܚܒܪܐ ܡܘܪ ܒܣ. ܝܫܘܥ. ܘܚܪܬܐ ܥܒܕܬ ܠܗ ܒܚܘܒܐ. I love you. ܐܝܐ ܐܡܝܪܐ ܠܘܟ ܡܢ ܟܠܗ ܠܒܘܟ، ܝܠܗ ܒܘܫ ܓܘܪܬܐ ܡܢ ܟܠ ܨܠܘܬܐ ܕܐܡܪܝ ܠܗܘܢ ܐܝܟ ببغاء. ܝܫܘܥ ܢܨܪܝܐ ܠܐ ܒܥܐ ܦܠܚ̈ܐ. ܒܥܐ ܒܢܘܢ̈ܐ ܡܗܘܡܢ̈ܐ ܘܪ̈ܓܘܬܐ ܫܪܝܪ̈ܐ ܩܐ ܡܪܐ ܕܝܗ. ܐܢܬ ܩܡ ܡܣܩܬ ܠܝ ܗܠ ܫܡܝܐ ܕܟܠ ܫܡܝܬ̈ܐ. ܐܚܟܝ ܐܢܐ ܗܡܫܐ ܒܗܘܢ ܓܫܘܩܐ ܠܐܝܕܘܟ، ܣܒܒ ܐܢܐ ܝܘܢ ܪܓܘܟ. ܐܢܬ ܟܡܐ ܕܡܣܩܬ ܒܝܝ، ܐܢܐ ܟܡܐ ܕܡܟܦܢ ܓܢܝ. ܩܡܘܕܝ؟ ܣܒܒ ܪܓܐ، ܡܘܚܒ̈ܝ، ܠܐ ܡܨܠܐ ܒܡܪܐ ܕܝܗ. ܪܓܐ ܐܢ ܡܪܐ ܕܝܗ ܠܐ ܡܐܟܠ ܠܗ، ܠܐ ܡܫܬܝ ܠܗ، ܒܡܐܬ. ܪܓܐ ܐܢ ܡܪܐ ܕܝܗ ܠܐ ܩܪܝ ܠܗ، ܒܬܠܩ. ܪܓܐ ܐܢ ܠܐ ܗܝܒܝܗ ܗܘܝܐ ܠܡܪܐ ܕܝܗ، ܠܝܬ ܠܗ ܗܝܒܝ ܓܘ ܚܝ̈ܐ ܕܝܗ. ܪܓܐ ܠܐ ܒܡܪܗ ܠܝܬ ܠܗ ܠܐ ܫܡܐ، ܠܐ ܫܘܦܐ، ܠܐ ܐܬܪܐ، ܠܐ ܗܝܟ ܡܢܕܝ. Nothing. ܦܐ ܐܢܐ ܘܝ ܩܡ ܥܒܕܬ ܠܝ ܒܪܘܢܘܟ، ܘܩܡ ܡܣܩܬ ܠܝ ܠܫܡܝܐ ܕܟܠ ܫܡܝܬ̈ܐ، ܘܩܡ ܥܒܕܬ ܠܝ برابر ܡܢ ܐܠܗܐ، ܚܕ ܩܡ ܥܒܕܬ ܠܝ ܥܡܘܟ، ܚܕ ܒܝܘܟ. ܐܚܟܝ ܝܐ ܡܫܝܚܝ، ܗܒ ܠܝ ܗܘ ܠܒܘܟ، ܗܒ ܠܝ ܗܝ ܪܘܚܘܟ، ܕܐܢܐ ܗܡܫܐ ܫܒܩܬ ܠܝ ܕܐܡܪܢ ܩܬܘܟ ܝܘܢ ܪܓܘܟ ܘܝܘܢ ܚܕܡܬܘܟ. Because ܟܠܗ ܚܩܪܐ ܒܥܝܢ ܕܐܪ ܩܬܘܟ. ܠܐ ܒܥܝܢ ܗܝܟ ܡܢܕܝ ܩܬܝ. ܣܒܒ ܠܐ ܝܘܢ ܚܫܝܚܐ، ܐܢܬ ܝܘܬ ܒܣ. ܣܒܒ ܐܢ ܠܐ ܗܘܝܬ ܗܘܐ ܥܡܝ، ܒܗܘܢ ܗܘܐ ܗܘ ܩܕܡܝܐ ܓܘ ܓܗܢܐ. ܗܘ ܩܕܡܝܐ. So model ܒܬܪܗ، ܒܣ ܐܡܘܪ، what if؟ ܐܢ ܠܐ ܗܘܐ ܠܗ ܐܘܐ ܡܢܕܝ، ܘܐܢ ܠܐ ܡܘܢܬܝ ܠܝ ܓܘ ܕܐܘܐ ܫܘܠܐ، ܘܐܢ ܐܘܐ ܐܪܚܐ ܠܐ ܦܬܚ ܠܗ، ܘܐܢ ܒܪܬܝ ܠܐ ܗܘܐ ܠܗ، ܘܐܢ ܐܚܘܢܝ ܠܐ ܐܬܐ ܠܗ، ܘܐܢ ܠܐ، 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 ܐܡܘܪ ܐܢ ܡܪܝܐ ܠܐ ܗܘܐ ܗܘܐ ܥܡܢ، ܒܪܬܝ ܐܝܟܐ ܒܗܘܝܐ ܗܘܐ؟ ܐܢ ܡܪܝܐ ܠܐ ܗܘܐ ܗܘܐ ܥܡܢ، ܐܚܘܢܝ ܐܝܟܐ ܒܗܘܐ ܗܘܐ؟ ܐܢ ܡܪܝܐ ܠܐ ܗܘܐ ܗܘܐ ܥܡܝ، ܐܢܐ ܐܝܟܐ ܒܗܘܝܢ ܗܘܐ ܘܐܝܟܐ ܒܗܘܢ ܗܘܐ؟ ܗܡܙܡ positive، ܣܒܒ ܓܪܓ ܫܟܪܬ ܠܗ ܡܪܝܐ ܐܠܗܐ ܡܢܕܝܢ̈ܐ ܕܝܠܗ ܥܒܝܕܐ ܩܬܘܟ. ܐܝܢܐ ܪܒܐ ܕܪܒܐ ܟܠܗ ܚܝܘܟ ܘܗܠ ܐܒܕ ܙܒܢܐ ܗܘ ܕܒܛܥܢܐ ܡܢܬܐ ܡܢܗ، ܗܝܟ ܥܕܢܐ ܠܐ ܝܠܗ ܡܠܝܢܬܐ. ܫܟܪܚ ܠܗ ܡܠܟܐ ܕܡܠܟ̈ܐ ܠܟܠ ܚܕ ܡܢܕܝ، ܡܘܚܒ̈ܝ، ܘܗܡܫܐ ܗܘܝܬܘܢ ܒܐܡܪܐ، ܐܢ ܡܪܝܐ ܠܐ ܗܘܐ ܥܡܝ، ܐܝܟܐ ܒܗܘܢ؟ ܩܝܡܚ ܠܨܠܘܬܐ ܕܚܘܬܡܐ ܣܓܘܕ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܝ، ܥܒܕ ܠܝ ܐܘܪܚܐ ܩܐ ܫܠܡܘܟ، ܐܝܟܐ ܕܐܝܬ ܣܢܝܬܐ ܡܝܬܝܢ ܚܘܒܐ، ܐܝܟܐ ܕܐܝܬ ܓܠܛܐ ܡܝܬܝܢ ܪܘܚܐ ܕܦܘܚܠܐ، ܐܝܟܐ ܕܐܝܬ ܫܓܘܫܝܐ ܡܝܬܝܢ ܫܠܝܘܬܐ، ܐܝܟܐ ܕܐܝܬ ܢܗܩܘܬܐ ܡܝܬܝܢ ܫܪܪܐ، ܐܝܟܐ ܕܐܝܬ ܫܟܘܬܐ ܡܝܬܝܢ ܗܝܡܢܘܬܐ، ܐܝܟܐ ܕܐܝܬ ܙܒܘܢܘܬܐ ܡܝܬܝܢ ܗܝܒܝ، ܐܝܟܐ ܕܐܝܬ ܚܘܝܐ ܡܝܬܝܢ ܒܗܪܐ، ܐܝܟܐ ܕܐܝܬ ܚܫܐ ܡܝܬܝܢ ܚܕܘܬܐ. ܒܒܝ، ܗܒ ܠܝ ܕܗܘܢ ܛܒܘܝܐ ܒܬܪ ܕܣܢܕܢ ܠܐܚܪ̈ܢܐ ܡܢ ܓܒܐ ܕܦܝܫܢ ܣܢܝܕܐ، ܕܦܪܡܢ ܡܢ ܓܒܐ ܕܦܝܫܢ ܦܪܝܡܐ، ܕܡܚܒܢ ܡܢ ܓܒܐ ܕܦܝܫܢ ܡܘܚܒܐ. ܣܒܒ ܗܝ ܝܠܗ ܒܣܪܒܬܐ ܕܓܢܐ ܕܚܕ ܟܐ ܡܫܟܚ ܠܗ، ܝܠܗ ܒܦܚܠܬܐ ܕܚܕ ܟܐ ܦܐܫ ܡܦܘܚܠܐ، ܝܠܗ ܒܡܘܬܐ ܕܚܕ ܟܐ ܪܥܫ ܠܚܝ̈ܐ ܕܠܐܒܕ. ܐܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܐܒܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ.